ܟܠ ܕܦܠܚ ܩܐ ܐܘܡܬܗ، ܐܦܢ ܨܠܐ ܠܩܒܪܐ، ܒܬ ܦܐܫ ܕܟܝܪܐ ܫܡܗ ܡܢ ܕܪܐ ܠܕܪܐ. ܩܐ ܕܟܪܬ ܝܘܡܐ ܕܣܗܕ̈ܐ، ܠܚܡܬܐ ܝܠܗ ܩܐ ܕܟܠܝܗܝ ܒܢܝ̈ ܐܘܡܬܢ ܫܪܟܝ ܠܡܩܪܒܬܐ ܕܐܝܩܪܐ ܕܟܠ ܣܗܕܐ ܕܒܝܚ ܠܗ ܕܡܗ ܙܟܝܐ ܩܐ ܨܒܘܬܐ ܕܐܗܐ ܐܘܡܬܢ. ܚܕ ܚܘܪܙܐ ܡܘܪܝܙܐ ܒܬ ܦܐܫ ܡܘܩܪܒܐ ܒܝܕ ܣܝܥܬܐ ܕܥܘܕܪܢܐ ܐܬܘܪܝܬܐ، ܫܘܬܦܘܬܐ ܕܐܬܘܪ ܣܢ ܗܘܙܝ، ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܫܬܐܣܬܐ ܐܬܘܪܝܬܐ ܕܐܡܪܝܟܐ، ܥܡ ܚܘܝܕܐ ܬܒܝܠܝܐ ܐܬܘܪܝܐ، ܒܝܘܡܐ ܙܟܝܐ 7 ܒܛܒܚ، ܗܘ ܕܫܩܠ ܫܘܦܐ ܝܘܡܐ ܕܐܪܒܥܒܫܒܐ 7 ܒܛܒܚ ܣܥܬ 7 ܒܪܡܫܐ، ܓܘ ܐܘܢܐ ܕܥܘܡܪܐ ܕܡܪܝ ܝܘܣܦ ܣܢ ܗܘܙܝ. ܒܚܝܕܬܢ ܓܘ ܕܐܗܐ ܚܘܪܙܐ ܒܬ ܬܡܡܐ ܢܝܫܐ ܕܣܗܕܐ. ܓܫܩܢ̈ܐ ܡܘܚܒ̈ܐ، ܫܠܡܐ ܠܘܟܘܢ. ܐܝܬܠܝ ܗܝܒܝ ܟܝܦܘܟܘܢ ܨܦܝܝ ܗܘܝܐ ܘܓܢܘܟܘܢ ܗܘܝܬܘܢ ܗܘܕܪܐ ܩܐ ܡܬܚܐ ܕܚܨܐ ܕܗܘܝܬܘܢ ܥܡܢ. ܒܥܝܢ ܡܘܕܥܢܘܟܘܢ ܩܕ ܐܗܐ ܚܘܪܙܐ ܕܣܝܥܬܐ ܕܥܘܕܪܢܐ ܝܠܗ، ܩܕ ܦܝܫܐ ܝܠܗ ܩܬܘܟܘܢ ܡܘܬܝܐ ܡܢ ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ ܠܐܟܐ ܓܘ ܣܢ ܗܘܙܝ. ܐܝܟ ܒܚܙܝܐ ܝܬܘܢ ܐܝܬܠܢ ܚܕ ܐܪܚܐ ܕܠܝܠܐ، ܝܠܗ ܡܝܩܪܐ ܣܪܓܘܢ، ܟܐ ܠܐ ܗܘܝܬܢ ܗܘܝܐ ܐܪܚܐ ܟܘܢ ܪܒܐ ܓܗ̈ܐ ܒܘܫ ܙܘܕܐ ܥܒܘܕܐ ܗܘܝܐ ܝܠܗ ܡܢ ܚܕܟܡܐ ܥܒܘܕ̈ܐ ܐܚܪ̈ܢܐ ܩܕ ܦܠܚܢܐ ܩܐ ܣܝܥܬܐ ܕܥܘܕܪܢܐ. ܡܫܬܐܠܢܘܬܐ ܟܡ ܓܘܪܬܐ ܕܩܕ ܐܝܬܠܗ ܐܝܐ ܝܠܗ ܩܕ ܗܘ ܐܢܫܐ ܝܠܗ قد ܟܠ ܙܘܙ̈ܐ ܒܪܚܫܐ ܝܢܐ ܚܘܬ ܐܝܕܗ ܘܙܘܙ̈ܐ ܡܢ ܚܘܬ ܐܝܕܗ ܦܠܛܐ ܝܢܐ. ܐܝܬܐ ܐܕܝܐ، ܐܕܝܘܡ ܒܬ ܗܡܙܡܚ ܩܕܡܐܝܬ ܒܘܬ ܦܠܛܐ ܕMesopotamia Night ܩܕ ܐܝܬ ܗܘܐ ܠܢ ܓܘ ܫܢܬܐ ܕ2013 ܕܐܝ ܫܢܬܐ، ܩܕ ܚܕ ܚܘܪܙܐ ܝܗܘܐ ܪܒܐ ܡܢܬܝܢܐ، ܗܡ ܙܘܙܢܐܝܬ، ܗܡ ܡܢ ܐܢܫ̈ܐ ܒܢܝ̈ ܐܘܡܬܐ ܕܝܢ ܩܕ ܐܬܐ ܠܗܘܢ ܫܘܪܟ ܠܗܘܢ ܥܡܢ. ܡܢ ܩܕܡ ܐܢܐ ܐܙܠܢ ܪܒܐ ܒܘܫ ܙܘܕܐ ܗܡܙܡܢ، ܡܝܩܪܐ ܣܪܓܘܢ ܪܒܐ ܒܫܝܢܐ ܐܬܝܬ، ܥܒܕ ܪܒܐ ܒܣܝܡܐ ܩܕ ܦܘܩܕܬ ܘܡܘܝܕܠ ܒܓܪܒܚܢ ܩܐ ܒܢܝ̈ ܐܘܡܬܢ ܡܘܚܒ̈ܐ، ܝܗܒܚ ܒܣ ܡܘܕܥܢܘܬܐ ܩܕ ܝܕܥܝ ܥܒܘܕܝܬ̈ܐ ܦܪܝܫܐܝܬ، ܙܘܙܢܐܝܬ، ܟܡܐ ܐܬܝܐ ܝܢܐ ܘܟܡܐ ܚܝܫܐ ܝܢܐ ܘܐܝܟܐ ܟܪܝܚ ܡܢ ܕܐܝܐ. ܦܩܘܕ ܡܝܩܪܐ ܣܪܓܘܢ، ܒܣܡܐ ܠܘܟ. ܒܣܝܡܐ ܪܒܐ. ܐܕܝܘܡ ܫܪܝܬܐ ܐܚܪܢܐ، ܕܐܟܝ ܒܬܟܪܬܘܢ، Mesopotamia Night ܗܘܐ ܠܗ June 15، 15 ܒܝܘܕ ܝܪܚܐ ܕ6. ܕܡܓܕ ܪܒܐ ܡܢܬܝܢܬܐ ܝܗܘܐ، ܗܠ ܚܕ 850 ܓܢܬ̈ܐ ܐܝܬ ܗܘܐ ܠܢ ܗܘ ܝܘܡܐ. ܚܕܟܡܐ ܥܕܢܐ ܫܩܠ ܠܗ ܐܠܢ ܩܕ ܓܡܥܚ ܠܗܘܢ ܟܠܗ bills ܒܐܬܝܐ ܘܦܪܥܬܐ ܕܐܝܐ، so ܚܕܟܡܐ ܥܕܢܐ ܫܩܠ ܠܗ ܗܠ ܡܨܝ ܠܝ ܟܠܗ ܓܡܥܢ ܠܗܘܢ information. ܘܩܡ ܚܕ ܬܪܝ ܫܒ̈ܬܐ ܗܕܟܐ final number ܫܘܕܪܐ ܠܝ ܩܐ Berkeley ܩܕ ܡܚܙܢ ܠܗܘܢ ܟܡܐ ܩܢܝܬܐ ܘܟܡܐ ܝܗܒܠܬܐ ܕܙܘܙ̈ܐ ܝܗܘܐ. ܒܫܪܝܬܐ ܒܫܪܚ، ܒܥܝܢ ܡܚܙܝܢ ܩܐ ܚܙܝܢ̈ܐ ܡܘܚܒ̈ܐ ܟܠܗ ܡܢܕܝܢ̈ܐ ܕܐܟܝ Mesopotamia Night ܗܘܝܐ ܝܠܗ all together، ܕܐܟܝ ܒܓܡܥܐ ܝܢܐ ܙܘܙ̈ܐ، ܕܐܟܝ ܒܐܬܝܐ ܝܢܐ ܘܕܐܟܝ ܚܪܓܝܬ̈ܐ ܗܘܝܐ ܝܢܐ. So ܐܡܝܪܢ ܩܕ ܗܘܚ open ܡܢ ܟܠܗ ܐܢܫ̈ܢ ܩܕ ܝܕܥܝ ܐܗܐ project ܝܠܗ ܩܐ ܕܝܗܝ ܘܩܐ ܗܝܪܬܐ ܕܡܠܬܢ. ܐܡܝܪܢ ܦܠܛܚ ܥܠ TV ܡܚܙܝܚ ܠܗܘܢ numbers ܕܝܢ ܘܩܕ ܠܐ ܗܘܐ ܗܝܟ ܡܢܕܝ، ܡܐ ܕܗܘܝ ܠܗ ܒܘܩܪܐ ܗܘܐ ܬܡܐ. ܘܐܘܐ video ܚܪܬܐ ܡܬܚ ܠܗ ܠYouTube، ܠFacebook، ܡܐ ܕܒܥܝ ܚܙܝ ܠܗ ܚܕ ܓܗܐ ܐܚܪܬܐ ܩܕ ܡܚܙܝܬܘܢ ܝܠܗ ܩܐ ܐܢܫܘܟܘܢ، ܚܒܪ̈ܘܬܘܟܘܢ، ܩܕ ܝܕܥܝܬܘܢ ܟܠ ܡܢܕܝ. ܒܫܪܝܬܐ ܒܫܪܚ ܒrevenue ܕܐܟܝ ܬܢ ܡܘ ܝܢܐ ܐܬܝܐ ܩܐ Mesopotamia Night. ܡܓܕ ܪܒܐ ܕܐܟܝ ܐܡܪܝ ܡܢܬܝܢܬܐ ܝܗܘܐ، ܚܕ ܗܠ 222,000 ܐܬܝܐ ܝܗܘܐ ܙܘܙ̈ܐ ܩܐ ܕܐܗܐ project. ܘܕܘܠܗ diagram ܝܢ pie ܡܚܙܘܝܐ ܝܘܚ ܥܠ TV، ܡܐܝܟܐ ܐܢܝ ܙܘܙ̈ܐ، ܡܢ ܡܘ ܓܒܐ ܐܬܝܐ ܝܢܐ، mostly ܝܗܘܐ ܡܢ ܙܒܢܬܐ ܕܬܝܟܝܕ̈ܐ، actually ܩܕܡܝܬܐ ܟܠܗ ܝܗܘܐ ܡܢ sponsorship، ܡܢ ܐܢܫ̈ܐ ܕܬܘܢܝ ܚܘܫܒܐ ܐܠܗܐ ܗܝܪܗ ܕܝܗܒܐ ܗܝܘܪܢ ܒܕܐܗܐ ܡܢܕܝ، ܐܢܫ̈ܐ ܡܫܟܘܚܐ ܕܐܝܬܠܢ ܓܘ ܡܠܬ ܐܝܬܠܗܘܢ ܡܨܝܬܐ، ܓܪܒܚ ܡܝܬܚ ܠܗܘܢ sponsor ܥܒܕܝ ܩܐ ܕܐܗܐ، ܘܡܨܝ ܠܢ ܓܡܥܚ ܗܠ 84,000 ܡܢ sponsorship ܩܐ ܕܐܗܐ event. ܚܪܬܐ ܕܬܪܝ ܝܗܘܐ ܡܢ ܙܒܢܬܐ ܕܬܝܟܝܕ̈ܐ، sponsorship ܝܗܘܐ 38% basically ܡܢ revenue ܕܝܢ ܝܗܘܐ ܡܢ sponsorship. ܗܪ ܚܪܬܐ 37% ܝܗܘܐ ܡܢ ܙܒܢܬܐ ܕܬܟܝܕܐ، ܘܕܐܟܝ ܒܬܟܪܬܘܢ ܐܝܬ ܗܘܐ ܠܢ ܬܟܝܕܐ ܡܢ 75 ܕܘܠܪ̈ܐ ܗܠ 150 ܕܘܠܪ̈ܐ. ܐܗܐ ܫܢܬܐ ܥܒܝܕܐ ܠܢ ܚܕܟܡܐ ܒܘܫ ܐܪܙܢ ܡܢ ܫܢ̈ܐ، ܣܒܒ ܒܣܦܪܚ ܗܘܐ ܐܢܫ̈ܢ ܕܝܢ ܒܘܫ ܐܗܐ ܫܢܬܐ ܐܬܝ ܗܘܐ. ܡܘܚܠܨܐ ܣܪܓܘܢ، ܐܢܐ ܚܕ ܡܘܕܥܢܘܬܐ ܒܥܝܢ ܝܗܒܢ ܩܐ ܓܫܩܢ̈ܐ ܡܘܚܒ̈ܐ، ܐܝܐ ܝܠܗ ܩܕ ܐܗܐ ܚܘܪܙܐ ܕMesopotamia Night ܩܕ ܗܘܝܐ ܝܠܗ، ܙܘܙ̈ܐ ܬܪܝ ܣܗܡ̈ܐ ܝܢܐ. ܚܕ ܝܠܗ ܩܕ sponsorship ܓܡܘܥܐ ܝܢܐ، ܝܐ ܒܥܝܐ ܝܢܐ ܐܢܫ̈ܐ ܙܘܙ̈ܐ ܕܒܚܝ ܩܐ ܚܘܪܙܐ ܕܩܕ ܚܫܒܘܢ orchestra ܝܠܗ، ܐܢܝ ܚܪܓܐ ܕܩܕ ܐܝܬܠܗ ܡܢ sponsorship ܐܢܝ ܓܡܘܥܐ. ܐܝܢܐ ܦܬܩܐ ܩܕ ܙܒܘܢܐ ܝܢܐ ܐܢܫ̈ܐ ܩܕ ܒܐܬܝܐ ܝܢܐ ܫܪܘܟܐ ܝܢܐ، ܥܠ ܕܗܘ ܙܘܙܐ ܐܝܕܐ ܠܐ ܝܠܗ ܦܝܫܐ ܡܚܝܐ. ܗܘ ܙܘܙܐ ܟܠܗ ܦܬܩܐ ܕܘܙ ܒܪܚܫܐ ܝܠܗ ܩܐ ܣܝܥܬܐ ܕܥܘܕܪܢܐ. ܐܝ ܐܢܐ ܘܝܢ ܝܕܥܝܬܘܢ، ܐܚܬܘܢ ܝܕܥܝܬܘܢ ܗܘܐ ܩܕ ܬܪܝ ܣܗܡ̈ܐ ܙܘܙ̈ܐ ܝܢܐ. ܘܓܘ ܕܐܟܝ ܕܐܡܪܚ ܡܓܕ ܕܘܙ ܝܗܘܐ، ܐܚܢܢ ܓܘܪܒܚ ܟܡܐ ܕܡܨܚ ܒܫܢ̈ܐ ܕܕܥܒܪ ܕܥܒܝܕܚ، ܩܕ ܙܘܙ̈ܐ ܓܡܥܚ ܠܗܘܢ ܩܕܡ event ܗܘܝܐ، actually. ܩܕ ܠܐ ܢܦܠܐ ܝܘܩܪܐ ܠܗܝܟ ܚܕ ܘܠܐ ܢܦܠܐ ܚܣܪܬܐ ܒܕܐܗܐ ܫܘܠܐ. So ܟܡܐ ܕܓܘܪܒܚ sponsorship push ܥܒܝܕܚ ܩܕܡ ܫܪܝܬܐ ܕconcert، ܗܪ ܒܥܝܚ ܙܘܙ̈ܐ ܕܚܪܓܝܬܢ ܟܠܗ ܦܠܛܚ ܠܗܘܢ ܩܕܡ ܥܕܢܐ ܩܕ ܝܕܥܚ، basically، ܐܢ ܒܪܫܚ ܗܠ ܕܐܗܐ event، ܩܕ ܗܘܝܐ ܡܢܬܝܢܬܐ. ܐܢܝ ܬܪܝ ܕܡܓܕ ܝܢܐ ܐܢ ܒܘܫ ܪܒܐ ܕܟܠܗ، ܘܕܐܟܝ ܒܚܙܝܐ ܝܬܘܢ ܕܡܓܕ sponsorship ܒܘܫ ܐܬܝܐ ܝܢܐ ܙܘܙ̈ܐ ܡܢ ܬܟܝܕܐ، ܘܗܪ ܫܢ̈ܐ ܕܩܕܡܬܐ، ܐܝܐ ܝܗܘܐ ܒܘܫ block ܩܕܡܝܬܢ ܩܕ ܐܢܫ̈ܐ ܕܝܢ ܩܒܠܝ ܠܗ ܐܗܐ project، ܐܬܝ ܥܠܗ ܡܒܣܡܝ ܒܝܗ. So ܕܡܓܕ ܪܒܐ ܚܕܝܚ ܗܘܐ ܩܕ ܐܗܐ ܫܢܬܐ ܚܕܟܡܐ ܐܢܫ̈ܐ ܐܬܐ ܠܗܘܢ ܘܡܨܝ ܠܢ ܕܐܟܝ ܕܚܙܐ ܠܘܟܘܢ ܚܕܟܡܐ ܙܘܙ̈ܐ ܐܬܝܐ ܝܗܘܐ ܡܢ ܬܟܝܕܐ، ܗܝ ܥܕܢܐ ܩܢܝܬܢ ܒܘܫ ܙܝܕܬܐ ܝܗܘܐ ܒܪܒܐ ܡܢ ܫܢ̈ܐ ܕܥܒܪ. ܚܪܬܐ ܕܬܪܝ، ܕܬܠܬܐ actually ܒܘܫ number، ܒܘܫ ܙܘܙ̈ܐ ܐܬܐ ܠܗܘܢ ܝܗܘܐ ܗܪ ܗܝ ܥܕܢܐ ܕevent، ܕܥܒܝܕ ܗܘܐ ܠܢ donation ܒܬܪ auction. Auction ܝܗܘܐ ܕܡܓܕ ܗܠ almost 15,000 ܡܨܝ ܠܢ ܙܒܢܢ. ܐܗܐ ܫܢܬܐ ܒܘܫ ܚܕܟܡܐ ܝܗܘܐ ܡܢܕܝܢ̈ܐ، ܐܝܢܐ ܩܕ ܥܕܢܐ ܠܐ ܫܩܠܚ ܗܘܐ ܪܒܐ، ܥܒܝܕܐ ܠܢ ܡܢܕܝܢ̈ܐ ܒܘܫ ܚܕܟܡܐ ܩܕ ܐܡܪܢ ܐܝܐ ܩܕܐ. So ܐܗܐ ܫܢܬܐ ܒܘܫ ܙܒܢܬܐ ܕauction ܝܗܘܐ ܒܘܫ ܚܕܟܡܐ، ܐܝܢܐ ܕܡܓܕ ܪܒܐ ܡܚܕܝܢܬܐ ܝܗܘܐ ܩܕ ܒܬܪ auction ܕܐܚܘܢܝ Wilbert ܘܢܪܣܝ David ܛܠܒ ܠܗܘܢ ܗܘ ܕܡܨܐ donate ܥܒܕ، ܘܡܓܕ ܪܒܐ surprising ܝܗܘܐ، ܚܕ 35,000 ܦܘܠܛ ܠܢ ܒܣ ܡܢ ܕܐܢܝ ܐܢܫ̈ܐ ܐܝܕܝܗܝ ܡܘܪܡ ܠܗܘܢ ܘܐܡܝܪܗܘܢ ܡܨܚ donate ܕܒܚܝܬܐ ܥܒܝܕܐ ܠܗܘܢ. ܘܚܕ ܡܢܝܗܝ actually ܠܐ ܝܘܢ ܡܘܬܒܐ ܠܕܐܝܐ 35,000، ܝܗܘܐ 10,000 ܩܕܡܝܬܐ donation ܐܬܝ ܗܘܐ ܠܗ ܡܢ ܐܝܕܢ ܦܪܝ، Assyrian، ܡܓܕ ܚܫ ܠܗ ܡܢ ܒܠܝ ܡܘ ܝܗܘܐ ܫܡܐ ܕorganization، ܐܝܢܐ ܡܢ Doctor ܐܝܕܢ ܢܒܝ ܗܘܐ، ܗܘܝܐ ܒܣܡܬܐ 10,000 ܐܝܢ ܫܘܪܝܐ ܠܗ auction، which ܪܒܐ ܐܢܫ̈ܐ ܚܕܝ ܗܘܐ ܠܗܘܢ إنه ܚܕ ܐܢܐ ܡܨܐ ܚܕ ܚܕ ܕܒܚ. ܚܪܬܐ ܒܬܪ ܕܐܢܝ ܕܐܟܝ ܕܐܡܝܪܢ auction ܝܗܘܐ 15,000، ܘܚܕ ܡܢܕܝ minor ܝܗܘܐ program book، ܐܘܦ ܐܝܢ ܟܐ ܙܒܢܚ ܓܘ program advertising، ܟܐ ܚܫܒܚ ܕܗܘܝܐ ܗܝܪܢܬܐ ܩܐ ܐܢܫ̈ܢ ܩܕ ܚܙܝ، ܐܢ ܒܥܝ ܚܕ ܕܘܟܬܐ ܕܐܬܘܪܝܐ ܐܙܠܝ ܐܢ ܚܕ ܡܢܕܝ ܓܘ ܕܐܗܐ program book ܗܘܝܐ ܝܠܗ، ܐܘܦ ܐܝܢ ܗܠ 6,000 ܦܘܠܛ ܠܢ ܡܢ ܕܐܢܝ. So ܐܝܐ ܝܗܘܐ ܕܡܓܕ basically breakdown ܕrevenue ܕܐܗܐ event. ܥܒܕ ܪܒܐ ܒܣܝܡܐ. ܐܕܝܐ ܐܝܩܪܘ ܬܢܝ ܝܠܗ ܩܢܝܬܐ ܟܡܐ ܗܘܝܬܐ ܝܠܗ. ܐܝܢ ܐܢܢܩܝܬܐ ܝܠܗ. Okay، ܐܚܪܢܐ، ܕܐܟܝ ܕܐܡܝܪܢ ܚܕ ܚܬܝܐ ܝܗܘܐ، ܩܢܝܬܐ ܕܡܓܕ ܦܘܠܛ ܠܢ ܗܠ 102,000، ܠܐ، ܡܚܠܝܬܐ ܐܝܐ، 120,000 ܩܢܝܬܐ ܐܝܬ ܗܘܐ ܠܢ ܒܕܐܗܐ ܡܢܕܝ. 102 ܝܗܘܐ actually total ܕܚܪܓܝܬܐ، ܐܝܢܐ profit، ܐܢ ܡܒܨܪܚ ܠܗ ܡܢ ܩܢܝܬܐ ܗܠ 120,000 ܡܛܝ ܗܘܐ ܠܢ ܐܗܐ ܫܢܬܐ ܩܢܝܬܢ. ܘܚܪܓܝܬܢ ܝܗܘܐ ܕܐܟܝ ܕܗܕܝܐ ܡܚܙܚ ܠܗ ܓܘ ܦܐܝܢ ܒܕܗܘ pie ܕܡܬܒܝܘܟ، ܗܘ number ܒܘܫ ܚܝܠܢܐ ܝܠܗ ܕorchestra. Of course، ܐܝܬ ܗܘܐ ܠܢ ܐܗܐ ܫܢܬܐ ܗܠ ܒܘܫ ܙܘܕܐ ܡܢ ܟܠܗ ܫܢ̈ܐ، ܡܘܙܝܕܐ ܠܢ orchestra ܗܠ 58 ܡܚܝܢ̈ܐ ܐܗܐ ܫܢܬܐ. ܡܣܟܢ̈ܐ، ܩܠ ܙܡܪ̈ܐ ܩܕ ܠܐ ܝܗܘܐ ܦܠܛܐ. ܕܡܓܕ ܐܗܐ ܫܢܬܐ ܚܕܟܡܐ ܒܘܫ music ܒܚܫܒܢ ܒܥܝܐ ܗܘܐ ܠܗ ܚܕ ܪܒܝ ܫܡܘܐܝܠ ܛܠܒ ܗܘܐ ܠܗ string ܡܙܝܕܢܐ. ܐܝܢܐ ܐܝ ܒܣܝܡܐ ܕܡܓܕ ܐܗܐ cover ܥܒܝܕܐ ܠܢ ܟܠܗ ܘܠܐ ܝܗܘܐ ܪܒܐ ܕܡܓܕ ܩܐ، ܐܢ ܚܫܒܢܬ ܠܗ ܠ58,000، 58 ܓܢܬ̈ܐ ܚܘܪܓ ܠܢ ܥܠܝܗܝ 27,000، ܐܢ ܚܫܒܢܬ ܠܗ ܚܕ average 400، 450 ܕܘܠܪ̈ܐ ܝܠܗ ܟܠ ܚܕ، ܘܥܠ ܕܐܢ musician ܒܐܬܝܐ ܝܠܗ ܬܠܬܐ practice ܥܒܕܐ ܝܠܗ، ܬܠܬܐ ܓܗ̈ܐ، ܘܚܪܬܐ ܟܠܗ ܝܘܡܐ ܗܪ ܗܘܝܐ ܝܠܗ ܗܘ ܝܘܡܐ ܡܚܝܐ ܝܠܗ. So ܩܐ ܐܪܒܥܐ ܝܘܡܢ̈ܐ ܦܠܚܐ ܝܠܗ ܩܐ 450 ܕܘܠܪ̈ܐ. So ܙܚܡܬ ܝܠܗ ܡܫܟܚܬܐ، ܓܪܘܒܚ ܟܡܐ ܕܡܨܚ ܡܝܬܚ ܚܕ ܐܠ budget ܕܝܢ، ܠܐ ܗܘܝܐ ܚܪܓܬܐ ܪܒܐ ܥܠܘܗ. ܘܕܡܓܕ included ܒܕܐܗܐ musician ܝܠܗ conductor John Kendall، ܚܙܝܬܘܢ ܗܘܐ ܠܗ ܪܒܐ ܨܦܝܝ. ܕܡܓܕ ܪܒܐ ܪܒܐ ܩܫܝܐ ܦܠܚ ܠܗ ܐܗܐ ܫܢܬܐ ܠܢ ܒܘܫ ܙܘܕܐ ܡܢ ܫܢ̈ܐ ܐܚܪ̈ܢܐ. ܩܕܡܬܐ ܗܘܝ ܗܘܐ ܠܢ ܚܕ director ܕmusician. ܐܗܐ ܫܢܬܐ ܗܪ ܗܘ ܗܘܐ ܠܗ، ܗܪ ܐܚܪܢܐ ܠܐ hire ܥܒܕ ܠܢ ܩܐ ܚܕ ܐܢܫܐ ܐܚܪܢܐ، ܗܪ ܗܘ ܥܒܝܕ ܠܗ ܐܗܐ ܫܘܠܐ ܩܬܢ. So included in that price ܝܠܗ ܗܪ cost ܕܝܗ ܕܐ، which is ܒܚܫܒܢ ܪܒܐ ܙܚܡܬ ܝܠܗ ܡܫܟܚܬܐ ܗܕܟܐ. ܡܘܚܠܛܐ ܣܪܓܘܢ، ܐܗܐ John Kendall ܒܝܠܝ ܫܢܬܐ ܕܐܫܬܐ ܝܠܗ ܟܕ. ܗܐ، ܕܘܣ. ܒܣ ܫܢܬܐ ܩܕܡܝܬܐ ܠܐ ܝܗܘܐ ܡܢܢ، ܐܝܢܐ ܟܠ ܫܢܬܐ ܡܢܢ. ܟܠ ܫܢܬܐ ܗܘܝܐ ܝܠܗ ܐܘܡܢ. ܣܘܪܕܐ ܠܐ ܝܠܗ، ܐܡܪܝܟܝܐ ܝܠܗ. ܐܝܢܐ ܚܘ ܐܢܐ ܟܕ choir ܝܘܢ ܗܘܐ، ܦܟܘܪ ܝܘܢ ܗܘܐ ܠܗ، ܟܠ ܙܡܪ̈ܝܬܐ ܡܢܢ ܒܙܡܪܐ ܝܗܘܐ. ܪܒܐ، ܪܒܐ ܡܢܕܝ، ܐܘܠܢ ܟܐ ܪܒܐ ܚܘܒܢܐ ܝܠܗ، ܘܗܪ ܒܗܝ ܥܕܢܐ ܕܐ ܐܝܬ ܠܗ ܪܒܐ ܟܟܪ̈ܐ ܟܕ ܓܪܘܒܐ ܗܘܐ ܡܢܢ ܙܡܪ ܗܘܐ، ܝܥܢܝ ܣܦܬܗ ܡܓܘܓܐ ܗܘܐ، ܐܚܢܢ ܚܘܢ ܕܐܬܚܐ ܡܓܘܓܘܢ. ܟܕ ܩܠܘܟܘܢ ܟܠ ܡܘܕܝ ܕܠܐ ܕܗܘܐ. ܠܐ، ܡܓܕ ܪܒܐ ܫܘܠܐ، ܘܪܒܐ involved ܝܠܗ ܕܐ email back and forth ܝܗܘܐ ܡܕܘܥܢ ܡܘ ܒܬ ܗܘܐ ܕܘܙ، ܡܢܕܝ ܒܥܝܐ ܗܝܪܬ ܗܪ ܝܗܘܐ ܬܡܐ ܩܬܢ. So ܐܝܐ ܕܐܟܝ ܕܐܡܪܝ ܝܠܗ ܒܘܫ ܪܒܐ، ܝܠܗ 27% ܕcost ܕܝܢ ܝܠܗ ܐܠorchestra. ܚܪܬܐ ܒܐܬܝܐ ܝܠܗ of course hall ܕܒܩܬܗ. ܕܡܓܕ ܐܗܐ ܫܢܬܐ ܪܒܐ ܒܙܕܥܐ ܝܘܚ ܗܘܐ، ܣܒܒ ܐܗܐ ܕܘܟܬܐ ܒܘܫ ܫܦܝܪܬܐ ܝܗܘܐ ܘܒܘܫ ܓܘܪܬܐ ܝܗܘܐ ܘܡܢܕܝܢ̈ܐ. ܕܡܓܕ ܗܕܝܐ it will be surprise ܕܐܟܝ ܬܢܝ، ܐܚܢܢ ܒܚܫܒܐ ܝܘܚ ܗܘܐ ܒܬ ܗܘܝܐ ܒܘܫ ܛܝܡܐ ܟܠܗ. ܣܒܒ ܒܐܬܝܐ ܪܒܐ ܡܢܕܝܢ̈ܐ ܡܐܟ hidden cost ܠܐܟܐ ܘhidden cost. So ܡܐܟ ܠܐ ܝܘܢ ܗܘܐ ܒܝܕܥܝܐ ܕܡܓܕ ܦܪܩܬܐ ܟܡܐ ܒܬ ܗܘܝܐ bill. ܐܝܢܐ ܒܬܪ ܐܬܐ ܠܗ final bill ܕܡܓܕ ܚܘܫܒܢܐ ܠܝ actually average ܠܟܠ ܐܢܫܐ ܦܠܛ ܠܗ ܒܘܫ ܐܪܙܢ ܡܢ ܕܐܢܝ ܫܢ̈ܐ ܐܚܪ̈ܢܐ. So ܐܝܐ ܝܗܘܐ ܚܕ 23,000 cost ܕܝܗ، ܐܝܢܐ ܐܝܐ include ܟܠ ܡܢܕܝ، ܠܐ ܒܣ rent ܕܕܘܟܬܐ، ܝܗܘܐ cork fee، ܫܬܝܬܐ، ܡܦܠܚܬܐ ܕܬܡܐ، hall، ܩܪܩܣܬܗ ܘܡܢܕܝܢ̈ܐ ܪܒܐ ܪܒܐ، ܐܝܬ ܗܘܐ labor ܕܝܗ، so ܐܝܬ ܗܘܐ ܪܒܐ ܡܢܕܝܢ̈ܐ involved ܒܕܐܗܐ ܡܢܕܝ. ܐܝܢܐ ܓܘܪܒ ܠܢ ܟܡܐ ܕܡܨܚ cost ܕܝܢ ܡܒܨܪܚ ܠܗ، ܐܝܬ ܗܘܐ ܚܕܟܡܐ ܡܢܕܝܢ̈ܐ eliminate ܥܒܝܕܐ ܠܢ ܩܕ ܒܕܩܪܝ ܗܘܐ ܪܒܐ ܥܠܢ. Last minute ܒܬܪ ܗܘܡܙܡ ܠܢ ܒܣ ܡܢ Fred ܘTony ܘܐܝܐ we decided ܠܐ ܐܙܠܚ ܡܢܗ. ܐܝܢܐ ܗܪ purpose ܕܝܢ ܝܠܗ ܕܡܓܕ ܗܪ ܟܡܐ ܕܡܨܚ cost ܕܝܢ ܡܒܨܪܚ ܠܗ. ܚܪܬܐ ܐܢܝ ܡܢܕܝܢ̈ܐ ܐܚܪ̈ܢܐ ܝܢܐ، ܒܚܙܝܐ ܝܘܢ ܐܠcatering، ܚܕ 7,000 ܕܩܪܐ ܠܢ، ܐܠ850 ܓܢܬ̈ܐ ܕܡܓܕ ܗܝܟ ܡܢܕܝ ܠܐ ܝܠܗ ܗܘܝܐ ܕܘܦܝܢ. ܗܘܐ ܒܣܝܡܐ. ܐܓܒܝ، ܪܒܐ ܪܒܐ ܐܘܦ ܐܢ ܫܘܪܫܝ ܠܗ ܘܩܐ ܚܕ ܐܢܫܐ ܗܘܝܪܗ ܩܬܢ ܪܒܐ ܨܦܝܝ ܒcost ܕܝܗ. ܚܪܬܐ music commission, of course، ܐܝܐ ܘܬ ܕܐܢܝ ܘܪܩܐ ܡܬܝܬܐ ܩܕܡܝܬܐ ܕorchestra ܟܬܒܬܐ، ܟܠܗ ܒܕܩܪܐ ܝܠܗ ܙܘܙ̈ܐ ܘܡܓܕ ܐܝܐ ܝܠܗ hidden cost، ܐܢܫ̈ܐ ܕܝܢ ܠܐ ܝܢܐ ܒܝܕܥܝܐ ܟܡܐ ܫܘܠܐ ܪܒܐ ܝܠܗ ܒܝܪܚܐ ܗܘܝ ܦܠܚܐ ܥܠܗ ܩܕ ܘܬܐ orchestra ܥܒܕܚ ܠܗܘܢ ܙܡܪ̈ܝܬܐ. ܐܢ ܒܐܬܝܐ ܝܠܗ music، ܗܘܝܐ ܝܠܗ ܕܐܟܝ ܒܫܡܥܝܐ ܝܘܬ ܠcassette ܒܚܕܟܡܐ instrument، ܗܘܝܐ ܝܢܐ ܐܪܒܥܐ ܚܡܫܐ instrument، ܝܬܪܢ ܓܪܘܣܬ ܠܗܘܢ ܩܐ ܚܡܫܝ ܬܡܢܝܐ، ܟܠܗ ܒܥܝܐ ܠܗܘܢ ܐܝܐ ܟܬܒܬܐ. So ܒܕܩܪܐ ܝܠܗ ܐܝܐ ܕܐ ܫܘܠܐ ܕܐ، ܘܐܝܐ ܕܐ 12% ܡܢ income ܕܝܢ، ܥܠ 12,000 ܒܕܩܪܐ ܠܕܐܗܐ ܡܢܕܝ. ܘܐܢܝ ܐܚܪ̈ܢܐ ܡܢܕܝܢ̈ܐ، artist singers ܘdancers. ܐܢܝ ܕܡܓܕ ܗܘܝ ܒܣܝܡ̈ܐ ܟܠܗ choir، ܕܡܓܕ ܠܐ، ܗܝܟ، ܐܬܐ ܠܗܘܢ ܟܠܗ ܚܘܪܝ، ܥܒܕ ܠܗܘܢ ܐܗܐ ܫܘܠܐ ܩܬܢ، ܗܘܝ ܒܣܝܡ̈ܐ. ܐܘܦ ܙܡܪ̈ܐ ܐܪܒܥܢܬܐ ܕܡܘܝܐ ܗܘܐ ܠܢ ܐܗܐ ܫܢܬܐ، ܠܐ ܝܗܒܐ ܠܢ ܗܝܟ ܗܩܐ. ܘܐܝܐ ܕܡܓܕ ܝܚܙܢ ܚܕ ܡܢܕܝ، ܝܥܢܝ، ܠܙܡ ܝܠܗ ܩܐ ܗܕܟܐ project ܗܘܝ، ܣܒܒ ܕܡܓܕ ܟܠ ܐܢܫܐ ܕܥܒܕܘ ܠܗ ܐܗܐ ܫܘܠܐ، ܡܐܟ ܒܫܒܩܘ ܠܗ income، ܗܘ ܚܕ ܫܘܠܐ ܥܒܕܚ ܕܐܟܝ ܕܡܐ ܙܡܪܐ ܒܙܡܪܐ ܝܠܗ ܚܠܝܠܢܐ ܐܝܐ ܦܠܘܛܐ ܝܠܗ ܙܘܙ̈ܐ، ܐܚܢܢ ܐܝܬܠܢ ܫܘܠܐ ܓܢܢ، ܐܗܐ ܫܘܠܐ ܡܐܟ ܥܠ ܕܦܢܐ ܥܒܕܚ ܗܕܟܐ ܡܐܟ ܩܐ ܗܝܪܬܐ ܕܩܐ ܐܢܫ̈ܐ ܕܝܢ. So ܐܢ ܒܐܬܝܐ ܝܠܗ ܒܓܪܘܒܚ cut cost ܐܝܟܐ ܕܥܒܕܚ ܠܗ ܡܨܚ، ܐܝܐ ܝܠܗ ܚܕ ܡܢܝܗܝ. ܙܡܪ̈ܐ ܕܝܢ ܗܘܝ ܒܣܝܡ̈ܐ، ܐܢ ܒܛܠܒܚ ܡܢܝܗܝ ܗܝܪܬܐ ܐܬܝ ܙܡܪܝ، ܗܕܟܐ event ܡܪܚ ܩܐ ܥܒܕܝܬܘܢ ܝܠܗ donate ܥܕܢܘܟܘܢ ܩܐ ܗܝܪܬܐ ܕܡܠܬܢ. So far ܟܠܗ ܕܡܓܕ ܗܝܪܢ ܝܢܐ ܪܒܐ ܒܕܐܗܐ ܡܢܕܝ ܘܗܘܝ ܒܣܝܡ̈ܐ ܪܒܐ. ܗܘܝ ܒܣܝܡ̈ܐ. ܐܚܪܢܐ ܐܝܬܢ، video recording، ܐܝܐ 6500 ܕܚܕ ܩܪܐ، sound mixing ܬܡܐ، ܚܕ engineer ܓܪܓ ܕܗܘܐ ܬܡܐ، ܐܢܝ ܡܢܕܝܢ̈ܐ ܒܬ ܩܪܐ ܝܢܐ. ܘܐܚܪܢܐ ܐܢܝ ܡܢܕܝܢ̈ܐ ܐܚܪ̈ܢܐ، marketing ܘprogram book، ܚܪܓܬܗ ܗܘܐ ܒܣܝܡܐ ܘܦܐܝܢ ܪܒܐ ܗܝܪܢ ܝܠܗ ܐܚܘܢ ܡܝܕܝܣ printing، ܓܘܪܓ ܙܝܥܐ ܒܣܝܡܐ ܘܥܒܝܕܢ ܝܠܗ ܪܒܐ ܚܕ cut cost ܒܕܐܗܐ ܡܢܕܝ. ܘܚܪܬܐ ܟܠܗ ܝܠܗ travel ܘlodging، hotel ܘair، flight ܕܙܡܪ̈ܐ. ܐܝܐ ܐܡܝܪܢ at least ܚܕ ܡܢܕܝ ܡܨܚ ܥܒܝܕܚ ܐܝܐ ܩܬܝܗܝ، ܐܬܝܬܐ ܗܠ ܬܡܐ ܘhotel ܥܒܕܚ free ܩܬܝܗܝ. So، ܘܐܝܐ ܟܠܗ ܐܢܝ ܡܘܕܠܐ 102000 ܕܩܪܘܢ ܐܠܢ ܘfor final cost ܕ120000 basically ܡܢ revenue ܡܐ ܒܨܪܚ ܡܢ. ܗܡܢ ܟܒܘ، ܐܢܐ ܒܝܕܥܝܐ ܝܘܢ ܐܬܢ ܒܝܕܥܝܐ ܝܘܢ ܐܡܝܪܗ ܐܘܚܟܝ ܛܘܠܐ ܕܠܝܒܐ ܠܘܝܒܐ ܥܒܝܕܬ ܟܕ ܗܠܐ ܟܘܣܘܟ ܠܐ ܝܠܗ ܪܒܐ ܚܘܝܪܐ. ܗܡܢ ܪܒܐ ܫܘ، ܐܢܐ ܕܡܓܕ ܐܗܐ ܗܪ ܫܘܠܝ ܝܠܗ accounting، so ܪܒܐ detailed ܝܢܐ، ܪܒܐ ܗܪ ܝܘܡܐ ܕܬܪܝ ܬܘܢܝ ܡܘܚܒܪܗ ܩܬܝ ܣܪܓܘܢ ܡܘ ܝܢܐ numbers. ܐܡܝܪܝ ܬܘܢܝ ܐܢܐ ܠܐ ܝܘܢ ܡܢ ܕܗܘ ܪܦܢܘܟ ܚܒܪܐ ܗܕܟܐ ܒܣ ܓܘ ܗܘܐ. ܐܢܐ ܫܘܠܝ ܠܐ ܡܚܒܢ ܗܘܐ ܕܐܟܝ ܬܢܝ ܦܠܓܐ ܦܠܓܐ. So ܣܦܘܪ ܗܠ ܥܕܢܐ ܒܝܗܒܢܘܟ ܚܕ ܡܢܕܝ ܪܒܐ ܒܬ ܥܒܕ ܚܕܝܐ ܒܝܗ. ܕܡܓܕ ܟܠܗ information ܕܝܝ ܟܠܗ ܒdetailed ܝܢܐ ܘܟܠܗ ܒcomment ܡܘܬܒܢ ܥܠܝܗܝ ܩܕ ܗܝܟ ܒܘܩܪܐ ܠܐ ܗܘܐ. ܡܘܕܝ ܐܝܬ ܠܗܘܢ ܒܘܩܪܐ ܗܘܝ ܡܘܬܒܐ information. ܐܢܐ ܒܝܕܥܝܐ ܝܘܢ، ܐܢܐ ܗܝܡܢܘܬܐ ܐܝܬ ܠܝ ܒܕܝܗ ܘܫܘܠ ܚܕ ܐܢܐ ܚܙܝܘܢ ܘܒܝܕܥܝܐ ܝܘܢ ܡܘܕܝ ܝܠܗ. ܐܕܝܐ ܚܘܒ، ܡܝܩܪܐ ܣܪܓܘܢ، ܐܚܢܢ ܠܐܟܐ 120000 ܕܘܠܪ ܙܘܙ̈ܐ ܡܘܩܡ ܠܢ ܩܐ ܣܝܥܬܐ ܕܐܘܕܪܢܐ. ܡܢ ܩܕܡ ܕܐܙܠܢ ܩܕܡܝܐ ܐܢܐ ܚܕ ܡܢܕܝ ܬܢܢ ܡܝܩܪܐ ܣܪܓܘܢ ܙܟܪܝܐ. ܬܝܒܪܢ ܣܝܥܬܐ ܕܐܘܕܪܢܐ ܕ ܐܫܘܪ ܣܪܓܘܢ ܝܠܗ middle name ܕܝܗ ܙܟܪܝܐ. ܐܢܐ ܟܠ ܟܡܐ ܚܕ ܚܠܛܢ ܫܡܗ. ܐܘ ܚܕ ܬܪܝ ܓܗ̈ܐ. Anyhow، ܠܝܬ ܠܢ ܫܘܠܐ. ܡܣܠܐ ܝܠܗ ܟܕ ܚܕ report ܪܒܐ ܩܕܡܬܐ ܐܝܬ ܗܘܐ ܠܗ ܟܕ ܚܪܓܬ ܟܕ ܓܘ ܣܝܥܬܐ ܕܐܘܕܪܢܐ ܥܒܕܐ ܝܠܗ ܓܘ ܐܬܪܐ ܕܐܒܗ̈ܬܢ، ܡܘܓܪ ܦܠܝܐ ܝܢܐ ܘܐܝܟܐ ܒܪܚܫܐ ܝܢܐ. ܚܕܟܡܐ ܓܗ̈ܐ ܐܚܢܢ ܣܒܒ ܥܒܕ ܠܢ ܡܢ ܡܝܩܪܐ ܬܘܢܝ ܟܕ ܐܚܢܢ ܓܪܓ ܚܕ ܙܘܙ̈ܐ ܟܕ ܫܕܪܘܚ ܛܠܒܚ ܟܕ ܚܪܓܝ ܠܗ ܩܐ ܚܕ ܚܘܪܙܐ ܟܕ ܡܢ ܓܒܐ ܕܣܝܥܬܐ ܕܐܘܕܪܢܐ ܒܪܚܫܐ ܝܠܗ. ܬܐ ܗܘ ܐܡܝܪܗ ܟܕ ܗܡܢ ܐܚܢܢ ܠܐ ܡܨܚ ܗܘ ܡܢܕܝ ܥܒܕܚ ܠܗ. ܐܝܬ ܐܚܪܢܐ ܐܕܝܐ ܠܐ ܝܘܢ ܒܝܕܥܝܐ، ܣܒܒ ܕܝܠܗ ܟܕ ܐܚܢܢ ܒܥܝܚ ܛܠܒܚ ܡܢܗ ܟܕ ܚܫܘܒ. ܗܠ ܕܗܝ ܕܘܟܐ ܕܐܢܐ ܫܡܝܥܢ ܐܝܬܢ ܚܕ playground ܬܪܘܨܢܐ ܩܐ ܝܣܘܪ̈ܐ ܒܥܝ ܬܪܨܝ، ܟܕ ܐܡܪܐ ܗܘܐ ܠܐ ܡܕܐ ܗܠ 100000 ܝܢ 120000 ܝܢ ܟܡܐ ܚܪܓܬ ܠܗ، ܐܝ ܠܐ ܝܘܢ ܒܝܕܥܝܐ. ܐܝܢܐ ܚܫܘܒ ܐܗܐ ܚܘܪܙܐ، ܐܗܐ ܗܝܪܬܐ ܐܚܟܝ ܗܘܝܐ ܩܐ ܕܗܘ ܚܘܪܙܐ، ܟܕ ܬܢܝ ܐܗܐ ܡܢܕܝ ܣܝܥܬܐ ܕܬܢܚ ܐܘܕܪܢܐ ܦܘܐ ܕܡܣܘܦܘܬܡܝܐ ܢܝܬ، ܐܗܐ ܚܘܪܙܐ ܕܒܚܬܘ ܠܗ ܘܐܗܐ ܡܢ ܬܡܐ ܐܬܝܐ ܝܠܗ. ܘܪܫܐ، ܐܝܬ ܐܝܐ ܝܠܗ ܟܕ ܐܕܝܐ ܬܢܝ ܚܙܚܢ ܡܘ ܬܚܡܢܬܐ ܐܝܬ ܠܘܟܘܢ، ܡܘ ܟܐ ܡܨܝܬܘܢ ܥܒܕܝܬܘܢ، ܝܢ ܚܕ ܚܘܪܙܐ ܐܚܪܢܐ ܐܝܬܢ ܟܕ ܡܢܕܝ back to school ܝܠܗ. ܐܝܐ ܡܘܕܝ؟ ܐܬ ܡܓܕ ܐܝܐ ܪܒܐ ܗܪ ܒܘܩܪ̈ܐ ܒܐܬܝܐ ܝܢܐ ܒܣ ܕܐܗܐ ܡܢܕܝ ܕܐܟܝ distribute ܥܒܕܐ ܝܢܐ ܐܢܐ ܙܘܙ̈ܐ. ܐܬ ܡܓܕ ܬܚܡܢܬܐ ܕܣܝܥܬܐ ܕܐܘܕܪܢܐ، ܐܢܐ ܗܡܙܡ ܠܝ ܐܝܐ ܡܢ treasurer ܗܪ headquarter ܣܪܓܘܢ ܫܒܣ ܒܣ ܕܐܗܐ ܡܢܕܝ. ܐܘܢ ܡܐܟ ܣܝܥܬܐ ܕܐܘܕܪܢܐ ܗܘܝܐ ܝܠܗ، ܐܢ ܬܚܡܢܬܐ ܝܠܗ ܟܠ chapter ܐܝܬ ܠܗ fundraising ܓܢܗ. ܓܡܘܥܐ ܝܢܐ ܙܘܙ̈ܐ، ܝܗܒܐ ܝܢܐ ܫܕܘܪܐ ܩܐ Berkeley، ܗܝ ܥܕܢܐ Berkeley ܗܡܙܘܡܐ ܝܠܗ ܡܢ ܣܝܥܬܐ ܕܐܘܕܪܢܐ ܓܘ ܥܝܪܩ، ܐܢܝ ܐܡܪܐ ܝܢܐ ܠܙܡܝܬ̈ܐ ܐܝܟܐ ܝܢܐ، ܗܝ ܥܕܢܐ ܐܡܪܚ ܐܚܢܢ ܚܕ ܙܘܙ̈ܐ ܐܝܬܠܢ، ܡܨܚ، ܒܐܬܝܐ ܝܢܐ ܐܡܪܐ ܝܢܐ ܡܐܟ ܐܝܬܠܢ ܚܕ project ܒܥܝܐ ܝܠܗ ܕܩܪܐ ܠܗ 50000. So ܡܘܕܝ ܓܡܥܐ ܝܢܐ ܡܢ ܟܠܗ chapters، ܗܝ ܥܕܢܐ ܐܢ ܙܘܙ̈ܐ ܫܕܘܪܐ ܝܢܐ ܩܐ ܕܗܘ project. So ܐܢ ܐܢܬ ܗܘܝܐ ܝܠܗ detail ܟܠ ܬܢܚ ܚܕ fundraiser ܝܢ event ܥܒܕܚ، ܬܢܚ ܐܝܐ ܝܠܗ ܒܣ ܩܐ ܕܐܗܐ ܡܢܕܝ، ܐܝܐ ܡܐܟ ܚܕܟܐ ܠܐ ܝܗܘܐ ܗܕܟܐ ܡܘܦܠܚܬܐ، ܐܝܢܐ ܚܕܟܐ ܚܕܟܐ ܫܪܘܝܐ ܝܘܚ ܐܢܝ ܡܢܕܝܢ̈ܐ ܥܒܕܚ ܠܗܘܢ ܕܐܟܝ ܕܡܨܚ، ܣܒܒ ܗܝ ܥܕܢܐ ܗܘܝܐ ܝܠܗ ܡܐܟ ܗܕܝܐ ܐܝܬܠܢ، ܡܘ ܬܢܚ، monthly payment ܟܠ ܝܪܚܐ ܝܗܒܝ ܠܗ ܩܐ ܥܝܪܩ. ܗܕܝܐ ܐܢ ܟܠ event ܥܒܕܚ، ܬܢܚ ܐܢܝ ܙܘܙ̈ܐ ܒܣ ܫܕܪܘܢ ܩܐ ܕܐܗܐ project، ܗܝ ܥܕܢܐ ܐܢܝ ܙܘܙ̈ܐ ܟܠ ܝܪܚܐ ܫܕܪܝ ܠܗܘܢ ܐܢܝ ܕܐܟܝ ܡܡܛܝ ܠܗܘܢ ܥܠ ܕܗܘ number. So ܩܕ ܗܘܝܐ ܝܠܗ ܐܚܢܢ commitment ܕܝܢ ܝܠܗ ܟܠ ܝܪܚܐ ܫܕܪܚ ܙܘܙ̈ܐ. So ܗܝ ܥܕܢܐ project ܥܒܕܐ ܝܢܐ. ܐܝܬܐ ܓܪܓ ܐܢܝ، ܗܘ ܡܢܕܝ ܩܕܡܝܐ ܐܝܐ commitment ܥܒܕܚ ܠܗ. ܚܪܬܐ ܐܢ ܙܘܙ̈ܐ ܦܝܫܐ ܝܢܐ، ܐܢ ܐܝܬܢ special project ܠܐܟܐ ܘܠܐܟܐ ܘܠܐܟܐ ܡܨܚ ܥܒܕܚ ܠܗ. ܐܝܐ ܕܓܘ ܝܪܚܐ ܥܒܕܐ، ܐܢܐ ܫܡܝ ܐܡܝܪܐ ܝܢܐ ܩܬܝ ܩܕܡ ܚܕܟܡܐ ܫܢ̈ܐ ܡܨܝܚ ܗܘܐ ܗܠ 25,000 ܓܘ ܝܪܚܐ ܫܕܪܚ ܗܘܐ ܩܬܗ. ܫܢܬܐ ܕܥܒܪܐ ܐܢܐ ܗܘ report ܚܙܐ ܠܝ ܨܠܝܐ ܝܢܐ ܠ10,000 ܓܘ ܝܪܚܐ ܗܕܝܐ. So ܐܝܐ ܠܐ ܡܨܐ، ܝܥܢܝ ܡܐܟ ܗܘܝܐ ܝܠܗ ܒܘܫ ܫܝ، ܝܥܢܝ ܣܒܒ monthly payment ܝܠܗ ܕܐܟܝ ܐܝܬ ܦܪܥܬܐ ܕܚܕ ܡܢܕܝ ܟܠ ܝܪܚܐ. So ܐܢ ܦܠܚܐ ܝܢ ܪܒܝܐ ܒܥܝܐ ܠܗܘܢ ܦܪܥܬܐ ܟܠ ܝܪܚܐ ܝܢ ܐܝܐ، ܐܝ ܥܕܢܐ ܐܢ ܐܢܝ ܗܪ ܒܨܪܝ، ܐܝ ܥܕܢܐ ܠܐ ܡܨܐ ܕܐܝܬ ܟܠ ܝܪܚܐ ܝܗܒܬ ܠܗ. So ܠܐ، ܩܕ ܚܕܟܡܐ ܙܚܡܬ ܝܠܗ ܗܘܝܐ ܐܢ designate ܥܒܕܚ ܚܕ project ܘܬܢܚ ܐܢܝ ܙܘܙ̈ܐ ܒܣ ܩܕ. ܐܝܢܐ ܒܬܪ ܟܠܗ ܐܢܬ ܡܓܕ ܗܠܡ ܐܝܬܢ ܚܕܟܡܐ ܡܢܕܝܢ̈ܐ، ܐܢܐ ܚܕ print out ܡܢ ܫܢܬܐ ܕܥܒܪܐ ܥܒܝܕ ܗܘܐ ܠܝ ܩܕ ܐܢܝ ܙܘܙ̈ܐ distribution ܕܣܝܥܬܐ ܕܥܘܕܪܢܐ ܗܪ ܓܘ Berkeley ܩܐ ܐܝܟܐ ܚܝܫܐ ܝܢܐ. ܡܐܟ ܡܚܙܘܝܐ ܝܢܐ ܗܠ financial aid ܩܐ Homeland ܟܠ ܝܪܚܐ 120,000 ܫܢܬܐ ܕܥܒܪܐ ܝܗܒܐ ܝܗܘܐ، which is ܕܐܟܝ ܐܡܪܢ 10,000 ܗܘܝܐ ܝܢܐ ܓܘ ܝܪܚܐ. ܣܝܥܬܐ ܕܥܘܕܪܢܐ remodeling construction ܕoffice ܕܝܗ ܓܘ ܐܝܐ، ܓܘ ܐܬܪܐ ܪܒܐ ܫܢ̈ܐ ܥܬܝܩܐ ܝܗܘܐ، ܟܡܐ ܫܢ̈ܐ ܬܡܐ ܝܗܘܐ، ܒܥܝܐ ܗܘܐ remodeling، ܕܘܢܐ ܡܘܬܒܐ 17,000 ܚܘܪܓ ܠܗܘܢ ܕܐܝܢ. Education dedicated، ܕܘܢܐ ܡܘܬܒܐ 23,000 ܫܢܬܐ ܕܥܒܪܐ ܫܘܕܪܗܘܢ ܩܬܟܐ. ܘܐܚܪܢܐ ܡܕܢܚ ܘܫܪܟܐ. ܐܢ ܒܘܫ ܪܒܐ ܙܘܙ̈ܐ ܝܢܐ orphanage project ܓܘ ܐܠܩܘܫ ܕܘܢܐ 10,000 ܫܘܕܪܐ ܩܐ ܕܗܘ ܡܢܕܝ. So ܕܐܟܝ ܕܐܡܪܢ ܐܢܝ ܝܢܐ ܫܕܘܪܐ ܩܐ Berkeley ܡܕܘܥܐ ܝܢܐ ܐܢܝ project ܒܥܝܐ ܠܗܘܢ ܙܘܙ̈ܐ. So ܐܢ ܙܘܙ̈ܐ ܕܐܝܬ ܝܢܐ on top ܕܟܠ ܝܪܚܐ ܫܕܪܝ ܫܕܘܪܐ ܝܢܐ ܩܐ ܕܐܗܐ. ܐܝܢܐ ܕܐܟܝ ܕܐܡܪܢ ܐܢ ܐܢ ܙܘܙ̈ܐ ܦܪܩܝ ܐܝ ܥܕܢܐ ܩܐ ܟܠ ܝܪܚܐ ܠܐ ܝܢܐ ܗܘܝܐ. ܩܐ ܡܙܒܬܝܡܝܢܝܬ، ܐܚܢܢ ܥܒܝܕܚ ܗܕܟܐ، ܠܐ ܝܠܗ ܚܕ ܡܢܕܝ ܚܕܬܐ، ܫܢܬܐ 2009 ܐܝܬ ܗܘܐ ܚܕ pharmacy، ܐܡܝܪܗܘܢ ܒܥܝܐ ܠܗ ܒܢܝܬܐ ܕܚܕ pharmacy، ܡܨܝ ܚܕ project ܡܢ، ܐܢ ܙܘܙ̈ܐ ܕܩܢܝܬܘܢ ܝܢ ܡܙܒܬܝܡܝܢܝܬ، ܐܢ ܡܨܝ ܐܙܠܝ dedicate ܥܒܕܝ ܩܐ ܕܗܘ ܡܢܕܝ، ܘܥܒܝܕ ܠܢ ܫܢܬܐ 2009، 20,000 ܝܗܒܠ ܗܘܐ ܠܢ ܩܕ ܚܕ building ܒܥܝ ܗܘܐ ܒܢܝ ܗܘܐ ܩܐ ܚܕ pharmacy ܥܒܝܕܐ ܠܢ. ܘܫܢܬܐ ܕ2010 ܝܗܘܐ، ܡܢ ܡܙܒܬܝܡܝܢܝܬ 2009، ܐܘܦ ܐܝ ܓܗܐ ܐܡܝܪܗܘܢ buses ܩܐ ܐܣܟܘܠܝ̈ܐ ܒܥܝ ܗܘܐ ܚܕ bus ܚܕܬܐ، ܣܒܒ ܗܘ ܕܥܬܝܩܐ ܠܐ ܝܗܘܐ ܒܣܐ. ܡܢܕܪܫ ܝܗܒܠ ܠܢ ܗܝ ܥܕܢܐ 25,000 ܒܬ ܚܢܝ ܝܗܒܠ ܗܘܐ ܠܢ ܩܐ ܕܗܘ bus ܩܕ ܡܨܝ ܗܘܐ ܙܒܢܝ ܗܘܐ ܠܗ. ܘܐܚܪܢܐ ܒܐܕܟܐ ܡܢܕܝܢ̈ܐ ܩܐ ܫܢܬܐ ܕܥܒܪܐ ܐܝܢܐ ܬܪ ܛܠܒܐ ܝܗܘܐ ܙܘܙ̈ܐ ܕܫܢܬܐ ܕܩܕܡ ܕܝܗ ܐܝܓܗ ܚܫ ܠܢ، ܗܝ ܥܕܢܐ ܐܢܐ ܐܢܐ ܕܡܘܕܟܪܐ ܠܝ ܐܢܐ project ܫܢܬܐ ܕܥܒܪܐ ܝܗܒܐ ܠܗܘܢ. ܐܢ ܙܘܙ̈ܐ ܕܝܗܒܐ ܗܘܐ ܠܢ ܩܐ ܣܝܥܬܐ ܕܥܘܕܪܢܐ ܓܘ Berkeley، ܩܐ ܕܐܢܐ project ܕܐܝܬ ܗܘܐ ܠܗܘܢ ܐܢܝ، ܩܕ ܓܪܓ ܦܪܥܝ ܗܘܐ ܠܗܘܢ ܝܗܒܐ ܠܗܘܢ ܩܐ ܕܗܘ ܡܢܕܝ. ܐܝܢܐ ܠܐ ܠܒܬܢܐ ܐܝܐ ܬܘܢܝ ܦܐܫ، ܒܝܕܥܝܐ ܝܢ ܐܗܐ ܫܢܬܐ ܐܝܬ ܠܗ list، ܐܕܝܐ ܒܝܕܥܝܐ ܝܢ ܒܘܩܪܘܟ ܒܐܬܝܐ ܝܠܗ ܩܐ ܕܐܗܐ ܫܢܬܐ ܡܘ ܐܝܬ ܠܢ، ܕܡܓܕ ܚܕ proposal ܬܘܢܝ ܘܐܢܐ ܒܚܫܒܢ we agree on، ܩܕ ܝܗܒܠ ܠܢ ܩܐ ܣܪܓܘܢ ܫܒܣ ܘܐܫܘܪ ܘܡܘܢܐ ܩܕ ܐܗܐ ܫܢܬܐ ܐܢܐ ܙܘܙ̈ܐ ܕܝܗܒܚ ܩܕ ܡܨܚ ܚܕ ܗܝܪܬܐ ܐܙܠ ܩܐ ܐܢܫ̈ܢ ܓܘ ܣܘܪܝܐ، ܪܒܐ ܛܠܒܝܬ̈ܐ ܐܝܬܢ ܗܝܪܬܐ ܒܥܝܐ ܠܗܘܢ ܬܡܐ. ܕܡܓܕ ܐܗܐ ܣܝܥܬܐ ܕܥܘܕܪܢܐ ܓܘܡܥܝܬܐ ܕܐܟܝ last interview ܥܒܝܕ ܗܘܐ ܠܝ، ܐܡܝܪ ܗܘܐ ܠܢ ܐܝܬ ܗܘܐ ܠܢ ܚܕ designated funds ܩܐ ܣܘܪܝܐ ܫܕܪܚ. ܐܝܢܐ ܠܐ ܝܘܚ ܗܘܐ ܒܝܕܥܝܐ ܕܐܟܝ ܡܡܛܚ ܠܗܘܢ ܬܡܐ، ܝܥܢܝ ܡܘܕܝ ܐܢܫ̈ܐ ܝܗܒܚ ܠܗܘܢ، ܠܐ ܒܥܝܚ ܗܘܐ ܐܙܠܝ ܗܘܐ ܒܝܕ ܚܕ ܐܢܫܐ ܠܐ ܡܛܝ ܠܕܗܘ ܡܢܕܝ ܕܒܥܝܚ ܠܗ. So ܗܠܐ ܐܗܐ ܬܚܡܢܬܐ ܐܝܬܢ ܕܘܢܐ ܓܪܘܒܐ، ܐܝܬܢ ܚܕܟܡܐ ܫܡܢ̈ܐ ܕܘܢܐ ܝܗܒܐ ܩܕ ܡܨܝ ܐܗܐ ܡܢܕܝ ܥܒܕܝ ܠܗ ܩܬܢ. ܐܝܢܐ ܚܕ portion ܡܬܒܚ ܡܢ 20 ܗܠ 30,000 ܡܢ ܙܘܙ̈ܐ ܕܐܗܐ ܫܢܬܐ ܫܕܪܚ ܩܐ ܕܐܗܐ ܡܢܕܝ، ܩܐ ܣܘܪܝܐ. ܕܬܪܝ ܐܝܬܢ ܚܕ ܗܡܙܡܬܐ ܕܐܝܬ ܗܘܐ ܓܘ Los Angeles ܥܒܝܕ ܗܘܐ ܠܗ meeting ܩܕ ܗܝܪܬܐ ܠܐ، ܐܢ ܡܨܚ ܐܢܝ ܐܬܪ̈ܘܬܐ ܐܚܪ̈ܢܐ ܗܝܪܚ ܡܢ ܣܘܪܝܐ ܓܘܪܒ ܠܢ، ܘܐܝܬܢ ܕܡܓܕ ܣܝܥܬܐ ܕܥܘܕܪܢܐ ܪܒܐ ܗܝܪܬܐ ܝܠܗ ܩܐ ܓܘ ܐܬܪ̈ܘܬܐ ܐܚܪ̈ܢܐ، ܠܐ ܝܢܐ ܒܣ ܓܘ ܥܝܪܩ، ܐܝܢܐ ܗܝܪܐ ܝܢܐ ܐܬܪ̈ܘܬܐ ܐܚܪ̈ܢܐ. ܐܝܬܐ ܐܗܐ ܫܢܬܐ ܬܘܚܡܢܢ ܩܐ ܐܝܪܢ، ܣܘܪ̈ܝܐ ܕܝܠܗ ܕܝܢ ܬܡܐ، ܐܢ ܚܕ ܡܢܕܝ ܐܝܬܢ ܚܕ ܡܢܕܝ ܥܒܕܚ ܚܕ fund ܩܬܝܗܝ، ܡܐܟ ܩܐ Christmas ܐܡܝܪ ܗܘܐ ܠܢ ܝܗܒܚ ܚܕ present ܡܐܟ ܥܒܕܚ ܐܢܝ program ܐܚܪ̈ܢܐ. So ܓܪܘܒܚ variety ܥܒܕܚ ܘܚܙܚ، ܕܬܠܬܐ ܬܚܡܢܬܐ ܝܗܘܐ ܚܕ ܗܡܙܡܚ ܒܗܝ، so ܕ second half ܝܗܘܐ ܚܕ program، ܛܠܒ ܗܘܐ ܠܗܘܢ ܩܕ ܫܡܗ back to school project، ܩܕ ܝܠܢ ܒܥܝ ܗܘܐ ܡܢܕܝܢ̈ܐ ܩܐ ܡܕܪܣܐ، ܫܪܝܬܐ ܕܡܕܪܣܐ. So ܐܗܐ ܫܢܬܐ ܐܚܢܢ ܥܒܕ ܠܢ promise، ܐܡܝܪܢ ܩܕ ܡܙܒܬܡܝܢܝܬ ܗܘ project ܟܡܐ ܕܓܡܥܝ ܐܢܫ̈ܐ donations ܡܢ ܐܢܫ̈ܐ، ܐܚܢܢ match ܒܬ ܥܒܕܚ ܠܗܘܢ 100%. So hopefully ܐܢܝ ܡܢܕܝܢ̈ܐ ܡܘܬܒܚ ܠܡܝܣ، ܡܘܬܒܚ ܩܐ Berkeley، ܐܡܝܪܚ ܐܢܝ ܡܢܕܝܢ̈ܐ ܒܥܝܚ ܐܚܢܢ ܡܙܒܬܡܝܢܝܬ ܥܒܕܚ ܩܬܝܗܝ. So ܒܚܙܚ ܐܢܝ ܓܘ ܕܐܢܝ ܝܘܡܢ̈ܐ ܒܫܡܥܚ. ܐܢܝ ܚܪܓܐ ܕܐܣܟܘܠܝ̈ܐ ܟܕ ܒܩܪܝܐ ܝܢܐ ܗܘ ܡܢܕܝ ܟܡ ܓܘܪܐ ܝܠܗ، ܐܢܝ ܒܨܡܢܬܐ ܕܟܬܒ̈ܐ ܘܟܬܒ̈ܐ ܟܡ ܫܚܠܘܦܐ ܝܢܐ، ܟܡ ܚܕ ܬܪܝ ܫܢ̈ܐ، ܟܠ ܚܕ ܬܪܝ ܫܢ̈ܐ ܫܚܠܘܦܐ ܝܢܐ. ܐܝܬ ܚܕ ܕܪܝܐ ܗܘܝܐ ܝܠܗ ܒܨܡܢܬܐ ܕܐܢܝ، print ܕܐܢܝ ܘܫܪܟܐ. ܘܗܪ ܒܗܝ ܥܕܢܐ ܪ̈ܒܝܐ ܘܣܢܝܩܘܝܬ̈ܐ ܪܒܐ ܝܢܐ، ܒܢܝ̈ ܐܘܡܬܝ ܡܘܚܒ̈ܐ، ܓܪܓ ܗܝܪܝܬܘܢ، ܓܪܓ ܣܢܕܝܬܘܢ. ܕܘܟܐ ܪܚܩܐ ܠܐ ܝܠܗ، ܒܪܚܫܐ ܩܐ ܡܠܬܐ ܕܓܢܘܟܘܢ ܝܠܗ. ܡܝܩܪܐ ܣܪܓܘܢ، ܐܢܐ ܚܕ ܒܘܩܪܐ ܐܚܪܢܐ ܠܝܬ ܠܝ، ܡܓܢ ܟܐ ܐܬܢ ܐܝܬܠܘܟ ܚܕ ܡܢܕܝ ܒܥܝܬ ܬܢܝܬ ܩܕ ܓܘ ܕܥܬܝܕ ܡܘܕܝ ܦܨܘܠܝܬ̈ܐ، ܡܐܟ ܢܛܪ ܟܣܦܐ ܕܣܝܥܬܐ ܕܥܘܕܪܢܐ ܝܢ ܬܢܚ ܡܣܘܦܘܬܡܝܐ، ܡܘ ܒܥܝܬ ܥܒܕܬ، ܡܘ ܒܬ ܥܒܕܬ، ܡܘ ܬܚܡܢܬܐ ܐܝܬܠܘܟ، ܐܝܬܢ ܚܕ ܡܢܕܝ ܝܢ ܠܐ؟ ܒܫܒܩܚ ܠܗ ܚܕ ܥܕܢܐ ܐܚܪܬܐ ܒܚܫܒܢ ܣܒܒ ܡܓܕ ܗܠܐ ܡܓܠܕܐ ܝܠܗ ܩܕ ܡܘ ܬܚܡܢ ܒܣ politician ܝܠܗ، ܗܐ، ܠܐ ܝܠܗ ܬܢܘܝܐ. ܐܝܢܐ ܕܡܓܕ ܡܘܚܒ ܠܢ ܪܒܐ ܐܗܐ ܕܘܟܬܐ، ܕܐܟܝ ܕܐܡܪܢ ܪܒܐ ܚܕܝܚ ܗܘܐ ܩܕ cost ܕܝܗ ܠܐ ܝܗܘܐ ܕܐܟܝ ܕܒܚܫܒܢ ܗܘܐ. ܘܪܒܐ ܕܘܟܬܐ ܫܦܝܪܬܐ ܝܗܘܐ ܒܚܫܒܢ، ܐܢܫ̈ܐ ܪܒܐ ܡܘܚܒܐ ܠܗܘܢ ܘܪܒܐ convenient ܝܗܘܐ ܗܘܬܝܠ ܕܕܦܢܘ ܘܡܢܕܝܢ̈ܐ ܡܨܬ ܗܘܐ ܥܒܕܬ ܗܘܐ ܬܡܐ. So I know for sure ܒܥܒܕܚ ܐܗܐ ܫܢܬܐ ܡܢܕܪܫ ܬܡܐ ܒܬ ܥܒܕܚ ܠܗ. ܦܘܠܚܢܐ ܚܠܘ. ܚܝܠܐ ܕܐܠܗܐ ܡܢܕܪܫ ܬܡܐ ܒܬ ܗܘܝܢܝ. ܐܚܟܝ ܐܢܐ ܚܕ ܡܢܕܝ ܬܢܝܢܐ، ܓܫܩܢ̈ܐ ܡܘܚܒ̈ܐ، ܐܚܢܢ ܠܐ ܚܫܒܝܬܘܢ ܠܐ ܝܘܚ ܒܝܕܥܝܐ ܩܕ ܡܘܕܝ ܒܨܘܪ̈ܝܬܐ ܗܘܝܐ ܝܢܐ. ܟܠܗ ܒܨܘܪ̈ܝܬܐ ܫܡܝܥܚ ܘܦܘܠܚܢܐ ܚܠܘ، ܘܩܒܘܠܚ ܩܬܘܟܘܢ ܩܕ ܪܒܐ ܡܢܝܗܝ ܒܬ ܦܝܫܝ ܡܘܟܠܝܐ ܘܠܐ ܩܒܡܝ ܓܗܐ ܕܬܪܝ. ܐܢܓܚ ܐܝܐ ܡܕܥܢܐ ܩܬܘܟܘܢ. ܡܝܩܪܐ ܣܪܓܘܢ، ܗܘܝܬ ܪܒܐ ܒܣܝܡܐ. ܐܢܐ ܒܚܫܒܢ ܐܝܬܠܢ ܚܕ tape ܐܝܬܠܢ ܝܢ ܚܕ video ܐܝܬܠܢ ܩܕ ܡܘܝܕܠ ܒܓܫܩܚ ܠܗ. ܐܝܢܐ ܡܢ ܩܕܡ ܐܙܠܚ ܗܘ ܚܙܚ ܠܗ، ܐܢܐ ܚܕ ܡܘܕܥܢܘܬܐ ܟܪܝܬܐ ܒܥܝܢ ܝܗܒܢ ܒܘܬ ܕܗܘ ܚܘܪܙܐ ܕܝܘܡܐ ܕܣܥܕܐ، ܩܕ ܠܐܟܐ ܓܘ San Jose ܓܘ ܐܘܢܐ ܕܥܘܡܪܐ ܕܥܕܬܐ ܕܡܕܢܚܐ ܒܬ ܗܘܝܢܝ، ܗܪ ܕܘܙ 7 ܒܛܒܚ ܒܬ ܗܘܝܢܝ، ܓܘ ܕܐܗܐ ܐܘܡܢܝܐ ܕܡܣܘܦܘܬܡܝܐ ܝܢ ܬܢܚ ܢܝܢܘܐ، ܬܪܝ ܙܡܪ̈ܝܬܐ ܒܬ ܙܡܪܝ ܩܬܘܟܘܢ، ܩܕ ܚܕ ܡܢܝܗܝ ܝܠܗ ܪܘܡܪܡܐ، ܩܕ ܚܒܪ̈ܢܐ ܦܝܫܐ ܝܢܐ ܟܬܝܒܐ ܒܝܕ ܡܝܩܪܐ ܝܘܣܦ ܒܝܬ ܝܘܣܦ، ܘܡܘܙܝܩܐ ܦܝܫܬܐ ܝܠܗ ܡܘܠܚܡܬܐ ܒܝܕ ܪܒܝ ܢܒܘ ܥܝܣܐ ܒܝ. ܗܠܒܬ ܚܕܟܡܐ ܒܘܫ ܫܘܦܪܢܬܐ ܝܠܗ ܒܒܪܘܢܗ. ܐܝܬ ܚܪܬܐ ܙܡܪܬܐ ܕܬܪܝ ܝܠܗ ܨܠܘܬܐ ܕܚܐܪܘܬܐ، ܩܕ ܚܒܪ̈ܢܐ ܦܝܫܐ ܝܢܐ ܟܬܝܒܐ ܒܝܕ ܡܝܩܪܐ ܢܝܢܘ ܬܡܪܙ، ܘܡܘܙܝܩܐ ܦܝܫܬܐ ܝܠܗ ܡܘܠܚܡܬܐ ܒܝܕ ܩܫܐ ܦܪܝܕܘܢ ܐܝܣܚܩ، ܘܗܪ ܒܗܝ ܥܕܢܐ arrangement ܗܘܝܬܐ ܝܠܗ ܒܝܕ ܩܫܐ ܫܡܘܐܝܠ ܚܢܓܠܕܝ. ܐܗܐ ܚܕ ܚܘܪܙܐ ܪܒܐ ܫܦܝܪܐ ܝܠܗ، ܘܐܢܐ ܒܚܫܒܢ ܘܓܒܘܬܐ ܕܝܢ ܝܠܗ ܩܕ ܐܙܠܚ ܘܫܡܥܚ ܘܚܙܚ ܡܘܕܝ ܗܡܙܘܡܐ ܝܢܐ ܒܘܬ ܒܢܝ̈ ܐܘܡܬܢ. ܡܝܩܪܐ، ܗܙܪ ܠܚܘܪ ܬܝܦܘܟ، ܠܚܘܫ ܡܬܝܘ. ܡܘܚܒ̈ܐ، ܣܝܥܬܐ ܕܥܘܕܪܢܐ ܒܬ ܫܕܘܟܘܢ ܠpicnic party ܝܪܚܐ ܕ8، 11 ܒܐܝܪ، ܒܝܠ ܣܥܬ 2 ܘ8، ܓܘ Northbrook, Illinois، 1750 Dundee Road. ܗܘܝ ܠܢ ܫܒܥܐ ܙܡܪ̈ܐ ܫܪܘܟܐ ܡܢܢ: ܣܠܡ ܣܝܦܘ، Elizabeth ܐܘܫܥܢܐ، ܓܢܝ ܝܘܚܢܐ، ܣܘܢܝܐ ܐܘܫܥܢܐ، ܘܣܡ ܣܒܐ، ܣܪܓܘܢ ܝܘܚܢܐ، ܘܣܪܓܘܢ ܓܒܪܝܠ. ܘܗܪ ܒܗܝ ܥܕܢܐ Milo's Palace Restaurant ܗܘܝܐ ܙܒܘܢܐ ܡܐܟܘܠܝܬ̈ܐ ܦܨܠܐ ܦܨܠܐ، ܐܘܦ ܡܐܟܘܠܝܬ̈ܐ ܕܨܘܡܐ ܒܗܘܝ ܠܢ. Enchanting Treat by Gina ܗܘܝܐ ܫܪܝܟܢܬܐ ܡܢܢ، ܙܒܘܢܐ ܚܠܝܘܬܐ. ܐܘܦ ܩܐ ܝܠܕ̈ܐ ܙܥܘܪ̈ܐ ܒܗܘܝ ܠܢ ܛܠܝܬ̈ܐ ܩܕ ܐܘܦ ܐܢܝ ܚܡܠܝ. ܒܣܒܪܐ ܝܘܚ ܕܗܘܝܬܘܢ ܫܪ̈ܟܢܐ ܡܢܢ ܩܕ ܡܨܚ ܫܕܪܚ ܗܝܪܬܐ ܩܐ ܒܢܝ̈ ܥܡܢ ܓܘ ܒܝܬ ܢܗܪܝܢ. ܐܢ ܐܝܬܠܘܟܘܢ ܒܘܩܪ̈ܐ ܐܚܪ̈ܢܐ، ܡܚܒܪܝܬܘܢ ܩܐ Margaret ܚܡܘ، 773-386-4679. ܒܣܝܡܐ ܪܒܐ. ܫܠܡܐ ܥܠܘܟܘܢ ܚܙܝܢ̈ܐ ܡܘܚܒ̈ܐ، ܐܢܐ ܝܘܢ ܣܪܓܘܢ ܟܘܪܓܝ، ܚܕܐ ܓܗܐ ܐܚܪܬܐ ܒܕܪܢ ܥܡܘܟܘܢ. ܣܗܡܐ ܕܬܪܝ ܡܢ ܕܐܗܐ ܚܘܪܙܐ، ܓܘܪܒ ܠܢ ܡܝܬܚ ܚܕ ܡܢܕܝ ܚܕܬܐ ܠܕܐܗܐ program، ܩܕ ܐܡܝܪܢ، ܫܢܬܐ ܥܒܪܬ ܩܐ 1 ܒܢܝܣܢ ܟܠ ܫܢܬܐ ܟܐ ܚܙܚ ܝܠܘܦ̈ܐ ܕܝܢ ܒܪܫ ܐܚܪܢܐ ܠܐܬܪܐ، ܐܝܬܐ ܐܡܝܪܢ، ܐܬܚ ܗܡܙܡܚ ܡܢܝܗܝ، ܒܩܪܚ ܠܗܘܢ ܒܘܩܪ̈ܐ، ܚܙܚ experience ܕܝܗܝ ܬܡܐ ܡܘܕܝ ܝܠܗ ܗܘܝܬܐ. ܐܝܬܐ ܡܢ ܡܘܕܣܬܘ ܡܘܝܢ ܐܚܘܢܝ ܣܡܘܐܝܠ ܐܠܝܐ، ܝܠܗ vice president ܕchapter ܬܡܐ، ܚܝܫܐ ܝܗܘܐ ܫܢܬܐ ܕܥܒܪܐ، ܒܫܝܢܐ ܐܬܝܬ ܣܡ. ܒܫܝܢܐ ܓܢܘܟ، ܒܣܝܡܐ. ܘܚܬܝ ܡܠܝܢܕܐ ܚܘܒܝܐ، ܝܠܗ treasurer ܕNineveh Student Union، ܩܕ ܝܠܗ ܚܘܝܕܐ ܕܝܠܘܦ̈ܐ ܕܢܝܢܘܐ. ܒܫܝܢܐ ܐܬܝܬܘܢ. ܒܫܝܢܐ ܓܢܘܟ، ܒܣܝܡܐ. ܒܘܩܪܐ ܝܢܐ ܕܡܓܕ ܡܘܝܘܟܘܢ ܝܢܐ ܫܘܬ basically ܕܡܙܒܬܡܝܢܝܬܐ ܝܠܗ، ܚܕ connection ܐܝܬܠܢ ܡܢ ܐܬܝܬܘܟܘܢ ܠܐܟܐ. ܐܝܢܐ ܫܪܚ ܠܗ ܒܣ ܕܐܗܐ trip ܕ1 ܒܢܝܣܢ ܕܚܝܫܐ ܝܬܘܢ ܗܘܐ. ܒܥܝܢ ܫܪܢ ܒܝܟ ܚܬܝ ܡܠܝܢܕܐ، ܗܡܙܡ ܠܢ ܒܣ ܕܐܗܐ ܬܚܡܢܬܐ ܡܐܝܟܐ ܐܬܝܬܐ ܝܗܘܐ ܘܕܐܟܝ، how did you decide ܩܕ ܐܙܠܬ ܥܠ ܕܐܗܐ ܡܢܕܝ؟ ܐܢܐ ܕܝܟܐ ܟܡܐ ܫܢ̈ܐ ܒܥܝܢ ܐܙܠܢ ܗܘܐ، ܐܝܬܠܝ ܚܕܐ ܚܒܪܬܐ ܣܘܙܢ ܝܘܢܢ. ܐܝܐ ܝܠܗ ܚܕ director ܓܘ ܓܫܪܘ، ܐܝ ܓܫܪܘ ܝܠܗ ܕorganization ܩܕ ܠܒܘܢܐ ܐܢܫ̈ܐ ܓܘ ܐܬܪܐ ܩܐ 1 ܒܢܝܣܢ. ܘܒܣܥܬܐ ܟܐ ܝܬܒܚ ܗܘܐ ܟܐ ܗܡܙܡܚ ܗܘܐ ܒܣ ܕܐܢܐ ܥܕܢܐ ܩܕ ܒܪܚܫ ܠܗ ܓܘ ܐܬܪܐ ܓܘ 1 ܒܢܝܣܢ. ܚܪܬܐ ܐܢܐ ܟܡܐ ܫܢ̈ܐ ܠܐ ܡܨܢ، I couldn't go. So ܐܗܐ ܫܢܬܐ ܣܪܓܘܢ ܪܘܠ ܡܢ Los Angeles sponsor ܩܐ ܚܕ student ܥܒܕ ܠܗ. ܚܕ essay ܟܬܒ ܠܝ ܘܐܢܐ ܝܘܢ chosen one. ܚܪܬܐ Nineveh Student Union fundraise ܥܒܕ ܠܗ ܩܬܝ for my expenses to go and ܚܫ ܠܝ. So. Oh, good. ܐܢ ܒܬܚܡܢ ܐܢܬ ܘܐܪܒܠܐ ܕܐ، ܠܐ؟ Yeah. ܡܘܬܝ ܠܘܟܘܢ ܚܕ ܡܚ petition ܝܗܘܐ ܓܘ ܠinternet. ܘܕܡܓܕ ܪܒܐ ܬܚܡܢܬܐ ܣܘܕܢܬܐ ܝܗܘܐ ܒܚܫܒܐ ܡܚ ܚܕ ܐܢܐ ܗܕܟܐ sponsor ܥܒܕ ܩܐ ܝܠܘܦ̈ܐ ܩܕ ܡܡܛܝ ܠܗܘܢ ܬܡܐ. Very good, very good. ܐܚܘܢܐ ܣܡܘܐܝܠ؟ ܗܡ ܐܝܬܢ ܪܒܐ ܣܒܒ̈ܐ ܩܕ ܒܥܝܢ ܐܙܠ ܗܘܐ. ܩܕܡܬܐ ܕܟܠܗ، ܐܢܐ ܒܪܝܐ ܕܐܬܪܢ، ܐܝܢܐ ܫܢܝ ܝܗܘܐ ܚܕ ܫܢܬܐ ܦܠܓܐ ܩܕ ܦܠܝܛܚ ܡܢ ܐܬܪܐ، ܝܥܢܝ ܡܢܝ ܠܝܬ ܗܘܐ ܠܝ ܕܟܪܐ ܕܓܢܝ ܕܐܬܪܐ. ܝܗܘܐ ܗܘ ܡܢܕܝ ܕܝܘܢ ܗܘܐ ܝܗܘܐ ܡܢ ܐܒܗܝ، ܡܢ ܚܙܡܢ̈ܐ، ܡܢ ܟܬܒ̈ܐ، ܡܢ internet، ܡܢ تلفزيون. ܘܝܕܥܢ ܗܘܐ ܩܕ، ܝܥܢܝ، ܟܘܟܐ ܕܝܢ ܐܬܘܪܝܐ ܝܠܗ ܡܢ ܬܡܐ، ܘܐܝܬ ܗܘܐ ܪܒܐ ܡܢܕܝܢ̈ܐ ܒܥܝܢ ܚܙܢ ܗܘܐ ܠܢ، ܐܢ ܩܕ ܝܗܘܐ ܐܠܦܝ̈ܐ ܫܢ̈ܐ ܥܬܝܩ̈ܐ ܕܝܢ ܝܢܐ ܐܬܘܪ̈ܝܐ. ܘܗܠܒܬ، ܝܥܢܝ، ܕܝܪܐ ܕܪܒܢ ܗܘܪܡܙܕ ܘܥܘܡܪ̈ܢܐ ܩܕ ܝܢܐ ܒܕܪ̈ܐ ܥܬܝܩ̈ܐ. ܘܗܪ ܒܕܗܝ ܥܕܢܬܐ ܬܦܩܚ ܗܘܐ ܒܒܢܝ̈ ܐܘܡܬܢ ܚܝܢ̈ܐ ܬܡܐ، ܚܙܚ ܗܘܐ ܐܢܝ ܡܘܕܝ ܐܗܘܠ ܝܢܐ، ܘܬܦܩܚ ܗܘܐ ܒܕܐܢܝ ܡܬܘ̈ܬܐ ܦܪ̈ܝܫܐ، ܐܠܩܘܫ، ܒܪܘܪ، ܢܗܠܐ، ܒܓܕܝܕܐ، ܪܒܐ ܐܚܪ̈ܢܐ. ܘܗܪ ܒܕܗܝ ܥܕܢܬܐ، ܐܢܐ ܝܘܢ، ܐܢܐ ܟܡܐ ܫܢ̈ܐ ܦܠܚܢܐ ܡܢ ܣܝܥܬܐ ܕܥܘܕܪܢܐ، ܘܐܢܐ ܟܡܐ ܫܢ̈ܐ ܩܕ ܝܘܢ vice president ܕܦܐܘܐ ܕCentral Valley، ܝܥܢܝ ܡܘܕܣܬܘ ܬܘܪܠܘܟ. ܘܒܝܕܥܝܐ ܝܘܢ ܙܘܕܐ ܡܢ 20 ܫܢ̈ܐ ܣܝܥܬܐ ܕܥܘܕܪܢܐ ܝܠܗ ܗܝܪܢܬܐ ܣܢܕܢܬܐ ܕܒܢܝ̈ ܐܘܡܬܢ ܩܕ ܝܢܐ ܓܘ ܐܬܪܐ، ܒܐܘܪܚܐ ܕܡܕܪ̈ܫܝܬܐ، مدرسة، ܒܐܘܪܚܐ ܕpharmacies، ܘܗܠܒܬ projects ܐܝܟ irrigation project، ܐܝܟ dormitories. ܕܡܓܕ ܪܒܐ ܒܥܝܢ ܓܢܝ، ܒܥܝܢ ܚܙܢ ܗܘܐ ܠܗ ܒܥܝܢܐ ܕܓܢܝ. ܣܒܒ ܚܕ ܡܢܕܝ ܕܩܪܬ ܒܣ ܘܝܥܢܝ ܚܙܝܬ ܠܗ ܠTV ܝܢ ܐܢܫ̈ܐ ܬܢܝ ܠܘܟ، ܠܐ ܝܠܗ ܐܝܟ ܕܓܢܘܟ ܚܙܝܬ ܠܗ. ܝܥܢܝ ܕܡܓܕ ܚܕ ܪܓܫܬܐ ܐܚܪܬܐ ܝܠܗ. ܐܝܬܐ، ܝܥܢܝ ܐܢܐ ܝܗܘܐ ܣܒܒ ܩܕ ܐܢܐ ܡܘܚܒ ܠܝ ܐܙܠܢ ܗܘܐ ܐܫܝܬܐ ܘܡܢܬܐ ܡܢ ܐܠܗܐ، ܝܥܢܝ ܦܪܣܬ ܗܘܐ ܠܗ ܘܫܩܝܠܐ ܠܝ ܦܪܣܬ ܘܚܫܠܝ ܩܕܡܝܐ. ܪܒܐ ܨܦܝܝ ܣܡ، ܒܣܝܡܐ. ܒܝܕܥܝܐ ܝܘܢ ܒܥܝܐ ܠܗ ܡܟܬܢ preparation ܩܐ ܕܐܗܐ ܡܢܕܝ ܘܒܥܝܐ ܠܗ، ܐܘܪܚܐ ܝܠܗ ܚܫܬܐ ܘܡܛܝܬܐ ܗܠ ܬܡܐ، ܕܐܟܝ ܝܗܘܐ، ܕܐܟܝ ܐܗܐ program ܡܐ ܝܠܗ ܡܬܘܝܐ ܘܕܐܟܝ organize ܥܒܕܐ ܝܢܐ ܐܗܐ ܡܢܕܝ؟ ܐܝܐ organization ܓܫܪܘ، ܟܠ ܫܢܬܐ ܦܠܚܢܐ ܝܢܐ، ܩܕ ܚܕ itinerary ܡܬܝ ܩܬܢ، ܪܒܐ ܥܕܢܐ ܡܬܘܝܐ ܝܢܐ ܓܘܗ، ܠܐ ܝܠܗ ܗܣܢܝ، ܐܚܢܢ ܕܚܙܝܐ ܠܢ، I mean. ܝܐ ܪܒܐ ܕܘܣ ܝܢܐ، ܕܡܓܕ ܬܓܒܪ̈ܢܐ ܕܓܫܪܘ، ܝܢܐ ܓܘ ܐܡܪܝܟܐ، ܝܢܐ ܓܘ ܟܢܕܐ، ܕܡܓܕ ܟܠܘܟܘܢ ܬܠܬܐ ܒܥܒܕܐ ܝܬܘܢ ܪܒܐ ܒܣܝܡܐ، ܗܠܒܬ ܐܘܐ ܝܠܗ ܚܕ ܫܘܠܐ ܪܒܐ، ܝܥܢܝ ܥܕܢܐ ܒܫܩܠܐ، ܐܝܟ ܕܐܡܪܐ ܝܠܗ ܩܘܪܒܐ ܒܬ ܚܕ ܫܢܬܐ ܫܩܠ ܠܗ ܣܒܒ ܪܒܐ ܐܢܫ̈ܐ ܝܠܗ ܒܘܠܕ ܡܢ ܚܕ ܐܬܪܐ ܠܕܗܘ ܐܚܪܢܐ، ܒܠܟܐ ܝܥܢܝ ܬܠܬܐ ܓܢܝ̈ܐ ܐܝܬ ܗܘܐ ܙܘܕܐ ܡܢ ܬܠܬܐ ܓܢܝ̈ܐ ܒܠܟܐ. ܘܥܕܢܐ ܡܬܝܬܐ ܝܠܗ، ܘܐܢܝ ܓܘܢܩ̈ܐ ܚܡܬ̈ܐ، ܕܡܓܕ ܗܝܟ ܐܢܫܐ ܩܐ ܕܝܗ ܠܐ ܝܠܗ ܝܗܒܐ ܙܘܙ̈ܐ، ܠܐ ܝܢܐ ܒܫܩܠܐ ܗܩܐ ܠܕܐܗܐ ܥܕܢܐ ܕܡܬܘܝܐ ܝܢܐ، ܡܢ ܚܘܒܐ ܥܒܕܐ ܝܢܐ، ܚܘܒܐ ܕܐܘܡܬܐ ܘܚܘܒܐ ܕܐܬܪܐ، ܐܝܢܐ ܡܢ ܫܪܝܬܐ ܕܣܦܪܢ ܗܠ ܦܪܩܬܐ، ܕܡܓܕ ܪܒܐ ܚܕܝܐ ܝܘܚ ܗܘܐ، ܪܗܬ ܝܘܚ ܗܘܐ، ܐܢ ܐܬܐ ܠܗ ܥܕܢܐ ܦܪܫ ܠܢ ܡܢ ܐܬܪܐ، ܦܪܫܬܐ ܪܒܐ ܡܪܬܐ ܗܘܐ. ܪܒܐ ܡܢ ܦܪܨܘܦܐ، ܝܥܢܝ ܕܡܥܐ ܕܥܝܢܝ ܫܪܘ ܠܗܘܢ ܒܨܠܝܐ. ܗܕܟܐ ܣܦܪ ܝܗܘܐ ܩܕ، ܝܥܢܝ ܕܡܓܕ ܪܓܫ ܠܢ ܩܕ ܝܘܚ ܗܘܐ ܚܕ ܟܠܦܬ. ܗܪ ܐܝܐ ܕܘܣ ܝܠܗ، ܐܢܐ ܒܚܙܝܐ ܝܘܢ ܣܒܒ ܐܢܐ follow ܥܒܕܢ ܗܘܐ ܒFacebook ܐܝܐ، ܘܒܚܙܝܐ ܝܘܢ ܗܘܐ ܝܠܘܦ̈ܐ ܝܠ̈ܐ ܕܝܢ ܡܢ ܟܠ ܐܬܪ̈ܘܬܐ، ܡܢ Germany، ܡܢ Australia. ܐܝܢܐ ܐܢ ܒܓܡܥܝܐ ܝܬܘܢ ܗܘܐ ܬܡܐ ܡܐܟ ܐܡܪܬ ܒܫܢ̈ܐ ܝܕܥܝܬܘܢ ܗܘܐ ܪܒܐ ܕܘܣ، ܪܒܐ ܕܘܣ. ܝܠܗ ܚܕ ܡܢܕܝ ܚܠܛܐ، ܩܕ ܟܠܗ ܚܝܘܬܝ ܫܚܠܦܬ ܠܗ ܐܕܝܐ. ܠܐ ܝܠܗ ܚܕ ܡܢܕܝ ܩܕ ܚܕ vacation ܚܝܫܚ ܘܐܬܝܚ ܩܕ، like، ܚܙܐ ܠܢ ܡܢܕܝܢ̈ܐ. ܐܚܢܢ ܚܒܪ̈ܘܬܐ ܝܘܚ ܐܝܟ because ܕܐܝܐ trip. ܒܐܘܪܚܐ ܕܓܫܪܘ، ܐܢܐ ܠܐ ܝܕܥܢ ܗܘܐ ܠܐ ܝܢ ܩܕ ܝܠܗ ܝܕܥܐ ܗܘܐ. ܟܠ ܝܘܡ ܟܐ ܗܡܙܡܚ ܡܢ ܐܢܫ̈ܐ ܩܕ ܚܙܐ ܠܢ ܬܡܐ. ܘܠܐ ܝܠܗ ܗܣܢܝ ܦܠܛܐ. ܠܐ ܝܠܗ ܕܝܪܬܐ ܕܐܡܪܝܟܐ، I don't know. ܟܬܘܢ ܝܢܐ. ܕܘܣ، ܐܚܪܢܐ ܒܚܙܝܐ ܝܘܬ ܚܕ ܡܢܕܝ ܘܒܚܙܝܐ ܝܘܬ ܐܢܫ̈ܐ ܕܝܢ ܕܐܟܝ ܒܚܝܐ ܝܢܐ ܘsimple life ܬܡܐ ܘܟܡܐ ܩܘܪܒܐ ܝܬܘܢ ܘܕܐܠܗ. So ܗܘܝܐ ܝܠܗ ܚܕ connection ܬܡܐ ܒܝܕܥܝܐ. ܕܡܓܕ ܐܝܬ ܗܘܐ ܠܢ ܪܒܐ ܚܘܝܕܐ، ܝܥܢܝ ܒܝܠ ܓܢܢ ܐܝܬ ܗܘܐ ܐܬܘܪ̈ܝܐ ܡܢ، ܝܥܢܝ ܠܐ ܐܚܟܝ ܒܪܝܚ ܓܘ ܐܬܪ̈ܘܬܐ ܦܪ̈ܝܫܐ، ܠܗܓܐ ܦܪܝܫܐ ܐܝܬܠܢ، ܥܕܬ̈ܐ ܦܪ̈ܝܫܐ، ܫܘܬܦܘܝܬ̈ܐ ܦܪ̈ܝܫܐ. ܐܝܢܐ ܗܝܟ ܠܐ ܪܓܫ ܠܢ ܒܬܦܘܬ، ܝܘܚ ܪܒܐ ܚܘܒܢ̈ܐ، ܘܗܪ ܒܢܝ̈ ܐܘܡܬܢ ܬܡܐ، ܚܝܢܐ ܬܡܐ. ܕܡܓܕ ܪܒܐ ܚܘܒܐ ܚܙܐ ܠܢ ܡܢܗ، ܪܒܐ ܩܕܪܐ ܩܡ ܡܬܝ ܠܢ، ܐܝܩܪܐ ܚܘܡܝ ܠܗܘܢ. ܝܥܢܝ ܗܕܟܐ ܝܗܘܐ ܩܕ ܓܢܢ ܒܢܚܦܚ ܗܘܐ، ܗܕܟܐ ܕܚܘܒܐ ܕܡܚܙܘܝܐ ܝܗܘܐ ܩܬܢ. ܝܘܚ ܗܘܐ ܐܝܟ ܕܗܘ ܦܪܨܘܦܐ ܩܕ ܗܘ ܒܪܘܢܐ ܝܢ ܗܘ ܒܪܬܐ ܩܕ ܦܝܫ ܠܗ ܪܚܩܐ ܡܢ ܒܝܬܐ ܟܡܐ ܫܢ̈ܐ، ܘܒܕܥܪܬ ܠܒܝܬܐ ܘܒܢܝ̈ ܐܘܡܬܢ ܬܡܐ ܝܗܘܐ ܗܕܡ̈ܐ ܕܒܝܬܐ ܒܣܦܪܐ ܗܘܐ ܕܪܚ ܗܘܐ. ܘܗܪ ܗܕܟܐ ܕܐܟܝ ܝܘܚ ܗܘܐ ܐܢܝ ܝܠ̈ܐ ܒܢܬ̈ܐ ܕܐܘܡܬܐ ܕܕܥܪܢ ܠܒܝܬܢ. ܝܥܢܝ ܓܪ ܒܩܪܢ ܒܘܩܪܐ ܕܡܚ ܠܘܟܘܢ ܠܓܪܐ ܝܢ ܠܐ؟ ܐܢܐ ܓܢܝ ܗܝ ܩܡ ܡܬܚܬ ܒܠܟܐ 20 دقيقة، ܩܡ ܥܕܢܐ ܕܒܪܟܘܬܐ، ܐܗܐ ܡܢܕܝ ܓܪܓ ܥܒܕܢ ܗܘܐ ܠܗ، ܣܒܒ ܡܢ ܣܘܪܝܬܝ ܫܡܝܢ ܕܡܟܬܐ ܕܓܪܐ، ܕܡܟܬܐ ܕܓܪܐ، ܕܡܟܬܐ ܕܓܪܐ، ܬܡܢܝ ܕܘܢ ܠܐܟܐ ܓܘ ܐܬܪܐ، ܐܕܝܐ ܥܕܢܐ ܝܠܗ. ܚܝܫܚ ܗܘܐ ܚܕ ܡܬܐ ܢܠܐ. ܕܡܝܟܚ ܗܘܐ ܬܡܐ ܓܘ ܚܕ ܒܝܬܐ ܚܪܬܐ ܩܝܡܬܐ ܐܢܐ ܪܓܫ ܠܝ ܚܫ ܠܝ ܥܠ ܓܪܐ ܬܒ ܠܝ ܚܕ 2 ܣܥܬ̈ܐ. ܐܝܐ ܠܝܬ ܠܢ ܠܐܟܐ. So، ܒܕ ܠܐ ܕܡܟ ܠܢ. ܠܐ، ܠܐ. ܐܢܐ ܕܡܟ ܠܝ ܓܘܣ. ܚܕ ܦܠܓܐ ܣܥܬ ܢܦܫ ܩܝܠܐ ܠܝ ܪܗܬ، ܓܘܣ ܕܡܟ ܠܝ. ܕܐܟܝ ܝܗܘܐ 1 ܒܢܝܣܢ، ܕܐܟܝ ܚܙܝܐ ܠܘܟܘܢ ܐܝܐ celebrate festival ܐܝܬ ܬܡܐ؟ Wow. ܝܥܢܝ ܡܓܕ ܡܥܓܒܢܬܐ ܗܘܐ، ܐܠܦ̈ܐ ܐܬܘܪ̈ܝܐ ܐܝܬ ܗܘܐ، ܘܗܡ ܚܘܝܕܐ ܗܘܐ ܠܐܟܐ، ܝܥܢܝ ܐܝܬ ܡܓܕ، ܝܘܡܐ ܕܝܢ ܝܗܘܐ. ܝܘܡܐ ܕܝܢ ܝܗܘܐ. ܝܥܢܝ ܐܬܪܐ ܩܐ ܓܢܢ ܫܩܝܠܚ ܗܘܐ، ܒܟܝܦܢ ܝܘܚ ܗܘܐ، ܘܚܕܝܚ ܗܘܐ، ܘܐܢ ܚܕܪ̈ܘܢܢ ܒܚܕܝܐ ܗܘܐ. ܝܥܢܝ ܚܕ ܡܢܕܝ ܒܚܫܒܢ لازم ܝܠܗ ܒܢܝ̈ ܐܘܡܬܢ ܐܢ ܐܡܨܝ ܐܝܬܠܗܘܢ ܡܨܝܬܐ، ܐܝܬܠܗܘܢ ܥܕܢܐ ܫܪܟܝ ܓܘ ܕܐܗܐ ܡܢܕܝ. ܐܙܠܝ ܠܐܬܪܐ ܒܥܕܢܐ ܕ1 ܒܢܝܣܢ. ܝܥܢܝ ܠܐ ܡܨܢ ܬܢܢ ܠܘܟ ܒܐܘܪܚܐ ܕܚܒܪ̈ܢܐ ܣܒܒ ܠܐ ܝܘܢ ܒܚܫܒܐ ܐܝܬܢ ܚܒܪ̈ܢܐ ܡܠܝܢ̈ܐ ܩܕ ܡܕܥܝ ܡܘ ܐܝܬܢ ܓܘ ܠܒܘܟ ܒܕܗܝ ܥܕܢܐ ܒܕܗܘ دقيقة ܐܢ ܕܝܘܬ ܓܘ ܐܬܪܐ ܒܥܕܢܐ ܕ1 ܒܢܝܣܢ. ܟܡܐ ܒܚ، ܐܢܐ ܒܝܕܥܝܐ number، ܐܝܢܐ ܒܥܝܢ ܡܢܘܟܘܢ ܡܐܟ ܬܢܚ installment ܝܬܘܢ، ܟܡܐ ܒܚܫܒܐ، ܟܡܐ ܐܢܫ̈ܐ ܐܝܬ ܗܘܐ ܓܘ ܕܗܘ ܝܘܡܐ ܕܐܝܐ، ܓܘ 1 ܢܝܣܢ؟ ܝܥܢܝ ܓܘ ܡܙܠܬܐ، ܓܘ parade. ܒܐܠܦ̈ܐ. I mean، ܒܐܠܦ̈ܐ، ܚܝܒܢܐ ܡܠܝܐ ܡܢ ܐܢܫ̈ܐ. ܘܡܘܕܝ ܒܚܫܒܐ ܒܣ ܠܐܟܐ ܗܪ ܒܘܩܪܐ ܗܪ ܝܗܘܐ، ܐܢܬ ܡܘܕܝ ܡܠܬ، ܡܘܕܝ ܫܘܛܐ ܝܢ ܡܘܕܝ ܒܪܓܫܬ ܗܘܐ ܡܢܕܝ ܬܡܐ؟ ܐܢܐ ܒܘܩܪܐ ܒܩܘܪܐ ܝܗܘܐ ܓܘ ܥܕܢܐ، ܝܢ ܟܠܗ ܠܐ، ܕܘܙܘܬܐ ܐܢ ܒܘܩܪܘܢ، ܐܗܐ ܒܘܩܪܐ ܐܬܐ ܠܗ ܡܢ ܒܬܪ 2 ܣܥܬ̈ܐ ܕܗܡܙܡܬܐ. ܠܐ ܝܠܗ ܒܐܬܝܐ، ܝܥܢܝ ܠܐܟܐ ܒܩܘܪܘܢ ܐܗܐ ܒܘܩܪܐ ܓܘ ܪܦܦܐ. ܫܠܡܐ ܠܘܟ ܡܐܝܟܐ ܐܬܝܬ. ܬܡܐ ܝܗܘܐ ܒܗܡܓܘܝܬܐ، ܐܝܢܐ ܡܢ ܒܬܪ 1 ܣܥܬ، ܒܬܪ 2 ܣܥܬ̈ܐ، ܒܬܪ ܨܘܚܒܐ ܕܒܝܚܬ ܡܢ ܕܐܢ ܦܪ̈ܨܘܦܐ. ܒܚܙܝܐ ܝܬܘܢ ܗܘܐ ܐܢܫ̈ܐ ܦܘܪܫܘܢܝܐ ܡܬܘܝܐ ܗܘܐ، ܣܒܒ ܒܚܙܝܐ ܝܘܢ ܗܘܐ ܪܒܐ ܒܝܕܓܐ ܬܡܐ ܗܘܐ، ܚܕܟܡܐ ܐܡܪܐ ܝܢܐ ܒܝܕܓܐ ܕܐܬܘܪ̈ܝܐ ܠܐܟܐ ܒܘܫ ܚܕܟܡܐ ܡܢ ܐܝܐ ܘܡܢ ܐܢܐ ܒܘܫ ܪܒܐ ܝܗܘܐ ܡܢ ܕܐܢܐ، ܐܝܢܐ ܗܕܟܐ ܡܢܕܝ ܐܝܬ ܗܘܐ ܚܕ friction ܕܐܟܝ ܬܢܝܬ ܒܝܢ ܐܢܫ̈ܐ ܐܗܐ ܡܢܕܝ؟ ܠܐ، ܠܐ، ܠܝܬ ܗܘܐ friction، ܠܝܬ ܗܘܐ ܢܪܗܬܘܬܐ، ܐܝܬ ܗܘܐ ܒܝܕܓܐ ܦܪ̈ܝܫܐ، ܐܝܬ ܗܘܐ ܒܝܕܓܐ ܕܐܬܘܪ all over the place. ܐܢܐ ܓܢܝ ܠܒܝܫܐ ܝܘܢ ܚܕ ܒܝܕܓܐ ܕܐܬܘܪ، ܝܠܚܬܐ ܝܗܘܐ. ܐܢܐ ܚܫܒܝ ܒܘܫ ܡܫܟܢܬܐ ܬܢ ܠܐ ܩܕ ܡܨܠܝܬ ܡܢ ܚܕ put down ܕܐܟܝ ܬܢܝܬ، ܐܝܢܐ ܕܚܙܐ ܠܝ ܒܝܕܓܐ ܕCommunist Party ܘܗܕܟܐ. ܐܡܪܝ ܙܐ ܟܡܐ ܒܘܫ ܦܪܝܢܐ ܠܐܟܐ ܓܘ ܐܬܪܐ ܩܕ communist ܗܠܐ ܡܦܠܘܛܐ ܝܢܐ ܒܝܕܓܐ. So ܐܝܢܐ ܐܢܫ̈ܐ ܕܘܢ ܚܕܝܐ ܐܝܬܠܗܘܢ ܐܗܐ freedom ܩܕ ܡܨܝ ܦܠܛܝ، ܠܝܬܢ ܐܚܪܢܐ ܡܐܟ ܕܗܝ ܥܕܢܐ ܕܩܕܡܬܐ ܝܗܘܐ ܠܐ ܡܨܬ ܒܝܕܓܐ ܡܬܬ ܝܢ ܐܗܐ ܠܫܢܐ ܗܡܙܡܬ ܝܢ ܐܝܐ. So ܡܘܕܝ ܦܠܛܐ ܠܒܘܟ ܐܢܬ ܒܥܝܬ ܗܘܬ political ܝܢ ܒܥܝܬ ܗܘܬ ܬܢܚ ܕܥܕܬܐ ܦܠܛܬ ܒܝܕܓܐ ܦܠܘܛܐ ܝܢ ܐܢܫ̈ܐ ܡܬܘܝܐ. So ܝܗܘܐ free ܟܠ ܡܢܕܝ ܕܡܘܕܝ ܒܥܝ ܦܠܛܝ ܡܬܝ ܠܗ. ܬܡܐ ܐܢܐ ܒܐܢ ܓܢܝ ܩܕ ܚܙܐ ܠܝ ܝܠܗ ܚܕ ܬܚܡܢܬܐ. ܣܘܪ̈ܝܐ ܝܘܚ. ܠܐ ܝܘܚ ܡܢ، that's it. ܟܠܢ ܒܥܕܝܢ ܚܕ ܡܢܕܝ ܠܝܬܢ. ܠܝܬܢ ܦܘܪܫܘܢܝܐ. ܣܘܪ̈ܝܐ ܝܘܚ، and ܐܚܪܢܐ. ܘܐܠܢ ܐܚܢܢ ܩܕ ܐܚܢܢ ܐܬܝܚ ܬܡܐ، ܣܦܪܓܝܐ ܐܚܢܢ ܐܬܝܚ ܬܡܐ، ܡܢܢ ܕܐ ܦܘܪܫܘܢܝܐ ܠܝܬ ܗܘܐ ܠܢ. ܐܦܢ ܓܪܘܣܚ ܠܐܟܐ، ܒܪܝܚ ܠܐܟܐ، ܐܝܢܐ ܩܬܐ ܝܘܚ ܐܚܟܝ ܐܬܘܪ̈ܝܐ ܘܠܐ ܡܨܢ، ܝܥܢܝ ممكن ܐܠܦܐ ܓܗ̈ܐ ܬܢܢ ܘܠܐ ܒܣܐ، ܡܢ ܟܠܗ ܠܒܐ ܪܒܐ ܚܕܝܐ ܗܘܐ ܒܝܢ. ܗܕܟ ܕܐܚܢܢ ܚܕܝܐ ܗܘܐ ܒܝܗ. ܘܐܢܐ trips ܕܒܫܩܠܐ ܝܬܘܢ ܘܐܢܐ ܟܠܗ organize ܡܪܘܟܘܢ ܒܓܫܪܐ ܘܐܢܐ ܟܡܐ ܕܘܟܢ̈ܐ ܡܨܝ ܠܘܟܘܢ ܐܙܠܝܬܘܢ ܘܠܐ ܡܨܝ ܠܘܟܘܢ ܘsecurity ܐܝܐ important ܒܚܫܒܢ. ܗܠܒܬ، ܝܥܢܝ ܚܕܪܝܐ ܕܘܟܢ̈ܐ ܚܕܝܪܐ ܝܘܢ. ܟܠ ܝܘܡ ܚܕ ܕܘܟܐ ܒܪܚܫܚ ܗܘܐ. ܐܢܐ ܣܦܪ ܐܕܝܐ، ܡܓܕ ܐܝܬ ܗܘܐ ܬܪܝ ܣܗܡ̈ܐ، ܣܒܒ ܚܕܟܡܐ ܦܪ̈ܨܘܦܐ ܡܢ ܒܬܪ ܚܕ ܫܒܬܐ ܡܓܒܘܪ ܝܗܘܐ ܕܥܪܝ ܗܘܘ، ܐܚܪܢܐ ܐܝܬܠܗܘܢ ܫܘܠܐ ܦܘܠܚܢܐ. ܓܪܒ ܠܢ ܟܡܐ ܕܐܢܐ ܕܘܟܢ̈ܐ ܩܕ ܝܢܐ ܐܢܢܩܝܐ ܩܐ، ܝܥܢܝ ܐܘܡܬܐ ܕܐܬܘܪ، ܝܥܢܝ ܩܐ ܐܘܡܬܐ، ܓܘ ܬܐܪܝܟܢ ܐܢܐ ܚܙܚ ܠܗܘܢ ܩܕܡܬܐ، ܩܕ ܗܝܟ ܡܢܕܝ ܠܐ ܦܐܫ ܡܢܗ. ܚܕܪܬܐ ܕܡܬܘ̈ܬܐ ܚܕܝܪܘܚ، ܫܒܬܐ ܩܕܡܝܬܐ ܗܕܟ ܕܫܒܬܐ ܕܬܪܝ. ܘܝܥܢܝ، ܐܝܐ ܐܝܬ ܗܘܐ ܚܕ، ܚܫܒܢ ܝܗܘܐ ܕܢܡܪܘܕ. ܢܡܪܘܕ. ܩܕ ܐܚܟܝ ܚܕ ܬܠܬܐ ܝܢ ܐܪܒܥܐ ܓܢ̈ܐ ܚܫܠܗܘܢ. ܝܥܢܝ ܐܢܐ ܓܢܝ ܐܢ ܗܘܐ ܚܕ ܡܢ ܕܐܢܝ ܐܢܫ̈ܐ. ܟܢ ܡܘ ܐܝܬܢ checkpoints. ܐܢ ܕܘܪܬ ܡܢ ܚܕ ܕܘܟܐ ܦܠܛܬ ܡܢ ܚܕ ܕܘܟܐ ܐܚܪܬܐ. ܐܕܝܐ ܩܐ ܛܘܦܣܐ ܓܘ San Jose ܝܘܚ. ܐܚܢܢ ܒܥܝܚ ܐܙܠܚ Campbell ܐܝܬܢ checkpoint. ܐܢ ܝܘܚ ܓܘ Modesto ܒܥܝܚ ܦܠܛܚ Modesto checkpoint، ܡܛܚ Turlock checkpoint. ܗܠܒܬ ܐܚܢܢ ܠܐܟܐ ܓܪܘܣܚ، ܠܐܟܐ ܒܪܝܚ، ܐܗܐ ܡܢܕܝ ܪܒܐ ܡܥܓܒܢܐ ܝܠܗ ܩܬܢ. ܐܝܢܐ ܝܘܡܐ ܕܬܪܝ، ܝܘܡܐ ܕܬܠܬܐ ܐܚܢܢ ܠܝܦ ܠܢ ܥܠܘܗ. ܘܡܘܕܝ ܡܢ basically activities ܕܥܣܝܬܘܢ ܬܘܕܪܢܐ ܬܡܐ، ܒܝܕܥܝܐ ܝܘܢ ܕܡܕܪܣܐ ܘܐܢ ܡܢܕܝܢ̈ܐ ܚܫܒܐ ܠܘܟܘܢ ܚܙܐ ܠܝ ܫܟܠܐ ܚܕ ܡܢܕܝ ܗܡܙܡܐ ܒܣ ܝܥܢܝ ܣܘܚܒܪܢ pharmacies، ܣܘܚܒܪܢ ܚܕܪܝܐ ܡܕܪܫܝܬܐ ܝܢ ܡܕܪܣܐ. ܪܒܐ ܣܢܬ ܗܘܐ، the students ܩܕ ܚܙܐ ܠܢ ܩܬܗ، ܪܒܐ ܚܕܝܐ ܗܘܐ. ܝܗܘܐ very humbling. But ܩܕ ܐܙܠܚ ܚܙܚ ܚܕ ܡܕܪܣܐ ܐܢܝ ܟܡܐ ܥܕܢܐ ܟܐ ܗܡܙܡܝܬܘܢ ܩܕ Assyrian Aid Society ܥܒܕ ܘܥܒܕ ܚܕ ܐܚܢܢ ܒܪܚܫܚ ܓܢܢ، ܒܐܢ ܓܢܢ ܒܚܙܝܐ ܝܘܚ، ܐܝ ܚܕ ܡܢܕܝ ܐܚܪܬܐ ܠܝܬܢ ܚܒܪ̈ܢܐ ܩܬܗ. ܘܠܐ ܐܚܟܝ ܒܚܙܝܐ ܝܘܚ ܐܝܢܐ ܒܫܡܥܐ ܝܘܚ ܒܢܝ̈ ܐܘܡܬܢ ܐܚܪ̈ܢܐ ܬܡܐ ܡܘܕܝ ܡܢܕܝܢ̈ܐ ܫܦܝܪ̈ܐ، ܡܘܕܝ ܡܢܕܝܢ̈ܐ ܨܦܝܝ ܐܡܪܐ ܝܢܐ ܒܣ ܣܝܥܬܐ ܕܥܘܕܪܢܐ ܘܕܡܓܕ ܕܢܬ ܡܢܬܢ ܡܢ ܣܝܥܬܐ ܕܥܘܕܪܢܐ ܘܡܢ ܕܘܟܢ̈ܐ ܕܐܗܐ ܐܬܪܐ ܘܐܬܪ̈ܘܬܐ ܐܚܪ̈ܢܐ ܩܕ ܒܕܒܚܐ ܝܢܐ ܒܐܘܪܚܐ ܕܣܝܥܬܐ ܕܥܘܕܪܢܐ. ܘܝܪ ܣܘܪܝܝܐ ܗܡܙܘܡܐ ܝܢܐ ܣܘܪܝܝܐ، ܒܟܬܒܐ ܝܢܐ ܓܘ ܣܘܪܝܝܐ، ܒܝܠܦܐ ܝܢܐ ܓܘ ܣܘܪܝܝܐ، ܒܩܪܝܐ ܝܢܐ ܟܠ ܡܢܕܝ ܝܠܗ ܓܘ ܕܪܣܐ ܟܠܗ ܝܠܗ ܒܠܫܢܐ ܕܐܬܘܪܝܐ، ܐܝܟ ܡܝ̈ܐ ܒܩܪܝܐ ܝܢܐ ܒܠܫܢܐ ܕܐܬܘܪܝܐ، ܝܥܢܝ ܚܙܝܐ ܠܝ ܪܒܐ ܫܦܝܪܐ ܡܓܕ ܡܥܓܒܢܬܐ ܝܠܗ. ܕܡܛܝܐ ܝܢܐ ܠܕܐܗܐ، ܐܝܐ ܡܢܚܘܦܐ ܝܢܐ ܩܬܢ ܕܐܚܢܢ ܒܚܝܐ ܝܘܚ ܠܐܟܐ ܘܐܝܬܠܢ ܚܕ ܡܢܕܝܢ̈ܐ available ܩܬܢ ܩܕ ܥܒܕܬ ܘܠܐ ܝܘܚ ܡܨܝܐ ܕܡܓܕ ܗܕܟܐ ܡܢܕܝ ܥܒܕܚ ܐܝܐ. ܐܝܬ ܡܓܕ ܡܐܟ ܚܕ ܠܒܗ ܦܬܚܐ ܝܢ ܒܚܙܝܐ ܝܠܗ ܡܐܟ ܐܝܬܢ ܚܕ ܡܢܕܝ ܗܘܝܐ ܝܠܗ ܓܘ ܐܬܪܐ، ܩܕ ܐܗܐ ܡܢܕܝ ܦܐܫ ܠܐ ܦܢܐ ܕܐܟܝ ܕܐܢ. So، ܐܝܬ، ܐܙܠܚ ܠܒܘܩܪܐ ܕܬܪܝ، ܒܚܫܒܢ ܣܡ ܒܘܫ ܐܝܐ ܚܕܟܡܐ ܒܕܐܗܐ ܡܢܕܝ ܦܠܚ ܠܗ، ܫܡܝܥ ܚܫ ܗܘܐ ܠܘܟ، ܗܡܙܡ ܗܘܐ ܠܘܟ ܡܢ ܐܢܫ̈ܐ ܕܓܘ ܡܕܪܣܐ ܒܣ ܕܡܘܕܝ ܡܨܚ ܐܚܢܢ ܗܝܪܚ ܩܬܝܗܝ ܠܐܟܐ. So ܗܡܙܡ ܠܢ ܒܣ ܕܐܗܐ ܡܢܕܝ. ܐܝܟ ܡܘܕܟܪܢ ܩܕ ܐܝܬ ܗܘܐ ܠܢ، ܝܥܢܝ، ܣܚܒܪ̈ܝܬܐ ܥܠ ܡܕܪ̈ܫܝܬܐ ܝܢ ܡܕܪܣܐ ܦܪܝܫܐ. ܘܕܘܙܘܬܐ ܗܪ ܡܢ ܩܕܡ ܥܒܪܚ ܗܘܐ ܓܘ ܡܕܪܫܬܐ ܝܢ ܓܘ ܡܕܪܣܐ، ܒܚܙܝܐ ܝܘܚ ܗܘܐ ܡܢ ܩܕܡ ܬܪܥܐ ܩܕ ܐܝܬܢ ܣܢܝܩܘܝܬܐ. ܚܕ ܡܢ ܡܕܪܣܐ ܩܕ ܚܫܠܢ ܚܙܝܐ ܠܢ، ܥܠ ܕܗܝ ܦܬܐ ܐܚܪܬܐ ܕܥܠܘܠܬܐ ܐܝܬ ܗܘܐ ܡܕܪܣܐ ܢܘܟܪܝܐ. ܘܒܚܙܝܐ ܝܘܬ ܡܘܕܝ ܬܦܘܬ ܐܝܬܢ ܒܝܠ ܡܕܪܣܐ ܕܝܢ ܘܡܕܪܣܐ ܕܢܘܟܪܝܐ. ܚܕ ܥܕܢܐ ܣܘܩܠܬܐ ܝܠܗ، ܪܬܒܬܐ ܝܠܗ، ܫܦܝܪܬܐ ܝܠܗ، ܒܕܡܝܐ ܝܠܗ ܗܘܝܐ ܓܘ ܐܡܪܝܟܐ ܝܢ ܓܘ Europe. ܐܚܪܢܐ ܒܚܙܝܐ ܝܘܬ، ܐܚܪܬܐ ܒܚܙܝܐ ܝܘܬ ܩܕ ܕܡܓܕ ܪܒܐ ܫܢ̈ܐ ܥܒܝܪܐ ܝܢܐ ܥܠܗ، ܘܒܥܝܐ ܝܠܗ ܡܣܡܬܐ ܕܒܠܐ، ܐܝܬ ܠܗ ܒܨܘܪܝܬܐ. ܘܐܢܐ ܗܠܒܬ ܥܒܪܢ ܓܘ ܟܠܣ̈ܐ ܦܪ̈ܝܫܐ، ܣܘܚܒܪܐ ܠܢ ܟܠܣ̈ܐ ܕܡܢ 1 ܗܠ 12. ܐܝܬ ܗܘܐ ܠܢ ܬܦܩܬܐ ܡܢ مدير ܝܢ principal، ܐܝܬ ܗܘܐ ܠܢ ܬܦܩܬܐ ܡܢ ܪܒܝܐ، ܗܠܒܬ ܡܢ ܐܣܟܘܠܝܐ، ܡܢ ܝܠܘܦ̈ܐ. ܘܕܝܠܢ ܐܝܬܢ ܣܢܝܩܘܝܬ̈ܐ، ܘܐܢܝ ܕܡܘܕܟܪܢ ܩܕ ܐܝܬܠܗܘܢ ܣܢܝܩܘܝܬ̈ܐ، ܘܚܕ ܡܢܗ ܝܗܘܐ ܣܢܝܩܘܝܬܐ ܕܟܬܒ̈ܐ. ܗܠܒܬ ܐܝܬ ܡܢܕܝܢ̈ܐ ܐܚܪ̈ܢܐ ܕܝܢܐ ܣܢܝܩܐ ܕܥܠܗ. ܘܒܝܠ ܪܒܐ ܡܢ ܓܢܢ، ܝܥܢܝ ܚܕ ܣܗܡܐ ܕܐܢܝ ܫܪ̈ܟܢܐ ܕܓܫܪܘ، ܩܕ ܚܫܠܢ ܠܐܬܪܐ. ܪܒܐ ܩܬܠܐ ܐܗܐ ܡܢܕܝ ܒܠܒܢ، ܒܥܝܠܢ ܗܝܪܚ ܗܘܐ، ܚܕ ܡܢܕܝ ܥܒܕܚ ܗܘܐ. ܣܒܒ ܐܚܢܢ ܓܪܘܣܬܚ ܓܘ ܐܡܪܝܟܐ، ܓܪܘܣܬܚ ܓܘ ܟܢܕܐ، ܕܡܓܕ، ܝܥܢܝ، ܛܢܬ ܡܢܬܐ ܝܘܚ ܩܐ ܕܐܗܐ ܦܪܣܬ، ܐܕܝܐ ܥܕܢܐ ܕܝܢ ܝܠܗ ܩܕ ܗܝܪܚ. ܐܘܦ ܕܐܗܐ ܚܕ ܡܢܕܝ ܙܥܘܪܐ، ܐܡ ܡܨܚ ܗܝܪܚ ܩܐ ܐܘܡܬܢ. ܘܐܚܪܢܐ ܒܕܐܗܐ ܐܘܪܚܐ ܫܩܝܠܐ ܠܝ ܦܣܘܥܝܬ̈ܐ ܩܕ ܫܪܚ ܗܘܐ ܚܕ project. ܡܢ ܒܬܪ ܕܥܪܝ ܥܠ ܒܝܬܐ، ܥܠ ܐܡܪܝܟܐ، ܐܝܬ ܗܘܐ ܠܝ ܗܡܙܡܬܐ ܡܢ ܡܝܩܪܐ ܣܪܓܘܢ ܫܒܣ، ܩܕ ܝܠܗ ܚܕ ܡܢ ܬܓܒܪ̈ܢܐ ܕܣܝܥܬܐ ܕܥܘܕܪܢܐ ܕܐܡܪܝܟܐ، Executive Committee. ܘܐܘܢ ܒܝܕܥܝܐ ܝܗܘܐ ܩܕ ܐܚܢܢ، ܝܥܢܝ، ܝܘܚ ܗܘܐ ܫܪ̈ܟܢܐ ܓܘ ܕܐܗܐ ܕܣܬܐ ܕܓܫܪܘ، ܘܡܘܕܝ ܠܝ ܩܬܝ ܩܕ ܐܢܐ ܕܘܙܘܬܐ ܒܥܝܢ ܫܪܢ ܚܕ personal project ܒܐܘܪܚܐ ܕܓܝܠܐ، ܩܕ ܗܝܪܚ ܐܢܐ ܡܕܪܣܐ، ܐܢ ܡܕܪ̈ܫܝܬܐ. ܘܐܘܢ ܩܕ ܝܣܘܦܝ ܠܗ ܩܐ ܪܒܝ ܢܦܘܠܝܘܢ. ܪܒܝ ܢܦܘܠܝܘܢ ܝܠܗ ܬܓܒܪܢܐ ܕܣܝܥܬܐ ܕܥܘܕܪܢܐ، ܝܥܢܝ ܬܓܒܪܢܐ ܕܝܠܘ، ܡܚܠܝܬܐ، ܝܘܠܦܢܐ ܡܢ ܓܒܐ ܕܣܝܥܬܐ ܕܥܘܕܪܢܐ ܓܘ ܐܬܪܐ ܓܢܗ. ܐܝܬ ܗܘܡܙܡ ܠܝ ܡܢ ܪܒܝ ܢܦܘܠܝܘܢ ܘܐܡܝܪܝ ܩܕ ܕܘܙܘܬܐ ܐܚܢܢ ܗܕܡܐ، ܝܥܢܝ ܐܚܢܢ ܩܕ ܐܬܝܚ ܡܢ ܓܫܪܘ، ܒܥܝܚ ܥܒܕܚ ܚܕ ܡܢܕܝ ܗܝܪܚ ܩܐ ܕܐܢܝ ܝܠܘܦ̈ܐ. ܡܘܕܝ ܐܡܨܚ ܥܒܕܚ؟ ܘܡܘܕܟܪ ܩܕ ܐܝܬܢ ܬܪܝ ܣܢܝܩܘܝܬ̈ܐ ܕܡܓܕ، ܝܥܢܝ لازم ܝܢܐ. ܚܕ ܐܢܐ ܩܕ ܓܘ ܣܗܡܐ ܕܩܕܡܬܐ ܕܚܘܪܙܐ ܡܘܕܟܪܘܟ ܩܕ ܝܗܘܐ buses. ܗܠܒܬ ܚܪܓܐ ܕbuses ܪܒܐ ܥܠܠ ܝܠܗ. ܘܝܥܢܝ ܒܚܫܒܢ 46,000، 45,000 ܒܬ ܩܪܐ ܠܗ bus. ܘܕܘܙܘܬܐ ܠܝܬ ܗܘܐ ܥܕܢܐ ܪܒܐ، ܣܒܒ ܗܝܪܬܐ ܒܥܝ ܗܘܐ ܒܫܪܝܬܐ ܕܡܕܪܣܐ ܕܐܗܐ ܫܢܬܐ ܩܕ ܝܠܗ ܦܪܩܬܐ ܕܛܒܚ ܝܢ ܫܪܝܬܐ ܕܐܝܠܘܠ. ܘܗܪ ܒܕܗܝ ܥܕܢܐ ܐܗܐ ܐܝܟ ܕܝܗܘܐ personal project، ܗܠܒܬ ܐܢܐ ܛܠܒ ܠܝ ܗܝܪܬܐ ܘguidance ܡܢ ܣܝܥܬܐ ܕܥܘܕܪܢܐ، ܘܒܥܝܢ ܗܘܐ ܚܘܝܕܐ ܕܝܠܘܦ̈ܐ ܗܘܝ ܗܘܐ ܥܡܢ. So ܒܕܐܗܐ ܐܘܪܚܐ back to school project ܫܘܪܝ ܠܗ. ܐܕܝܐ ܡܘ ܝܠܗ back to school project؟ ܟܬܒ̈ܐ ܐܢܐ ܒܛܠܒܐ ܝܢܐ ܟܬܒ̈ܐ. ܒܚܫܒܢ ܚܙܝܢ̈ܐ ܡܘܚܒ̈ܐ ܚܕ flyer ܡܬܚ ܠܗ ܩܐ ܚܙܝܬܘܢ ܝܠܗ ܡܢܕܝ ܒܣܘ ܘܗܡܙܡ ܒܣܘ ܦܩܕ. ܐܕܝܐ ܣܢܝܩܐ ܕܟܬܒ̈ܐ ܝܢܐ، ܣܒܒ ܠܝܬܢ ܪܒܐ ܟܬܒ̈ܐ، ܘܐܢܝ ܟܬܒ̈ܐ ܦܝܫܐ ܝܢܐ ܬܘܪܓܡܐ ܒܠܫܢܐ ܐܬܘܪܝܐ. ܘܐܢܐ ܕܗܝ ܛܠܒܬܐ ܩܐ ܟܬܒ̈ܐ ܩܕ ܒܨܡܝ ܠܗܘܢ ܟܬܒ̈ܐ ܒܪܚܫܐ ܝܢܐ ܠܐܬܪܐ ܕܠܒܢܢ، ܐܢܐ ܝܠܗ ܩܢܘܢܐ ܕܐܬܪܐ، ܟܠ ܚܕ ܡܕܪܫܬܐ ܡܕܪܣܐ ܡܓܒܘܪ ܝܠܗ ܫܕܪܐ ܠܗ ܛܠܒܬܗ ܥܠ ܕܗܝ ܩܡܦܢܝܐ. ܒܘܩܪܢ ܩܡܘ، ܗܝܟ ܐܢܫܐ ܠܐ ܝܠܗ ܒܝܕܥܝܐ ܩܡܘ. ܐܝܬ ܟܘܢ، ܝܥܢܝ ܢܘܟܪ̈ܝܐ ܐܝܬܠܗܘܢ ܒܐܠܦܝ̈ܐ، ܡܐܝ̈ܐ، hundreds of thousands of orders ahead of us ܐܬܘܪ̈ܝܐ. ܟܬܒ̈ܐ ܕܝܢ ܦܝܫܐ ܝܢܐ ܒܪܝܐ. ܐܕܝܐ ܡܓܒܘܪ ܝܢܐ ܩܕ ܥܒܕܝ photocopy ܡܢ ܕܐܢܝ ܟܬܒ̈ܐ. ܩܕ ܝܢ ܐܢ ܐܣܟܘܠܝܐ ܗܘܐ ܠܗ ܟܬܒܐ ܐܨܠܝܐ، ܝܢ ܗܘܐ ܠܗ photocopy ܕܟܬܒܐ، ܩܕ ܗܝܟ ܚܕ ܝܠܐ ܙܥܘܪܐ ܠܐ ܦܐܫ ܡܢ ܕܪܣܗ. ܐܕܝܐ ܡܘܕܝ ܠܐܟܐ، ܐܢܝ photocopies ܙܘܕܐ ܡܬܘܝܐ ܝܢܐ ܙܚܡܬ، ܣܒܒ ܚܪܓܐ ܕܘܪܩܐ ܘܒܕܝܘܬܐ ܘܡܣܡܬܐ ܕܒܠܐ ܬܓܒܪܬܐ ܕܐܢܝ ܡܫܝܢܐ ܠܐ ܝܠܗ. ܒܕܐܝܐ project ܒܥܝܚ ܗܝܪܚ ܒܕܐܗܐ photocopying، ܩܕ ܠܐ ܗܘܐ problem ܩܬܗ، ܩܕ ܠܐ ܗܘܐ ܒܙܘܕܐ ܚܝܠܐ ܥܠܗ. ܘܗܪ ܒܕܗܝ ܥܕܢܬܐ instructional material ܥܒܕܚ، instructional material ܝܢܐ study guides ܘworkbooks، ܩܕ ܐܢܝ ܒܩܪ ܝܢܐ ܒܩܪܝܬܐ ܝܢ سؤال، ܐܡܨܝ ܝܠܕ̈ܐ ܙܥܘܪ̈ܐ ܓܘܘܒܐ ܟܬܒܝ ܠܗ ܓܘ ܕܗܘ ܟܬܒܐ. ܘܕܘܙܘܬܐ ܐܝܐ ܝܠܗ back to school project. ܐܚܢܢ ܦܪܩܐ ܝܠܗ ܝܪܚܐ ܕܐܬܐ، 28 ܒܝܪܚܐ ܕܛܒܚ. ܓܪܒܚ ܩܕ ܡܛܚ ܠ5000، ܘܐܝܬܠܢ ܗܝܒܝ ܩܕ ܐܗܐ ܛܘܪܚ ܠܗ، ܘܐܝܬ ܡܓܕ ܝܘܚ ܛܥܢܢ ܡܢܬܐ ܡܢ ܟܠ ܚܕ ܣܢܕܢܐ، ܕܘܟܢ̈ܐ ܕܗܘܝܢܐ ܡܢ ܐܬܪ̈ܘܬܐ ܦܪ̈ܝܫܐ، ܡܢ ܐܡܪܝܟܐ، ܡܢ England، ܡܢ Sweden، Australia، New Zealand، ܗܪ ܒܕܗܝ ܥܕܢܬܐ ܣܝܥܬܐ ܕܥܘܕܪܢܐ ܕMichigan ܣܢܕܢܢ ܗܘܝܢܐ، ܥܘܡܪܐ ܕܡܪܝ ܝܘܚܢܢ ܓܘ ܡܕܝܢܬܐ ܕTurlock ܣܢܕܢܢ ܗܘܝܠܗ، Nineveh Student Union، ܚܘܕܬܐ ܝܠܘܦ̈ܐ ܕܢܝܢܘܐ ܓܘ ܕModesto-Turlock ܣܢܕܢܢ ܝܢܐ. ܘܐܗܐ ܡܢܕܝ ܠܐ ܝܘܢ ܥܒܝܕܗ ܒܢܘܫܝ، ܐܝܬ ܡܓܕ ܚܘܕܬܐ ܝܠܘܦ̈ܐ ܗܘܝܪܢܐ ܩܬܝ، ܡܝܩܪܬܐ Margaret ܚܡܘ، ܬܓܒܪܢܬܐ ܕܣܝܥܬܐ ܕܥܘܕܪܢܐ ܓܘ ܡܕܝܢܬܐ ܕChicago، ܚܕܪܝܐ ܗܘܝܪܬܐ ܝܠܗ، ܡܝܩܪܬܐ ܫܡܝܪܢ ܐܟܝ، ܣܢܕܢܬܐ ܕܣܝܥܬܐ ܕܥܘܕܪܢܐ Chicago، ܐܝܢ ܡܓܕ ܪܒܐ ܗܘܝܪܬܐ ܝܠܗ. ܠܐ ܝܘܢ ܐܚܟܝ ܐܢܐ ܐܗܐ ܡܢܕܝ ܥܒܝܕܗ، ܐܝܬ ܪܒܐ ܦܪ̈ܨܘܦܐ ܩܕ ܡܢܝ ܦܠܝܚܐ ܝܢܐ، ܟܠܫܐ ܝܢܐ، ܟܠܘܟܘܢ ܕܠܐ ܬܦܐ ܗܘܝܬܘܢ ܪܒܐ ܒܣܝܡ̈ܐ، ܘܟܠ ܕܘܟܢܐ ܡܢ ܕܗܝ ܕܒܚܬܐ ܙܥܘܪܬܐ ܐܠ ܕܗܝ ܕܒܚܬܐ ܓܘܪܬܐ، ܐܝܬ ܡܓܕ ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܗܘܝܪܬܘܢ. ܘܚܕ ܒܩܪܐ، ܟܡܐ ܒܚܫܒܬ ܣܢܝܩܘܬܐ، ܝܥܢܝ ܟܡܐ ܝܘܚ ܝܢܐ ܚܕ number، ܟܡܐ ܒܥܝ؟ ܐܝܟ ܕܡܘܕܟܪܗ ܪܒܝ ܢܦܘܠܝܘܢ ܐܢ ܡܘܚܒܪܝ ܩܬܘ، ܐܗܐ ܣܢܝܩܘܬܐ ܗܘܝܐ ܝܠܗ، ܝܥܢܝ ܐܢܐ copies ܕܟܬܒ̈ܐ ܘworkbooks ܒܬ ܩܪܐ ܠܗ ܩܘܪܒܐ ܕ4، 5 ܐܠܦ̈ܐ ܟܠ ܝܪܚܐ. ܐܝܢܐ ܗܠܒܬ ܝܗܘܐ ܐܚܟܝ ܚܕ opportunity ܩܕ ܒܬܠܬܐ ܝܪ̈ܚܐ ܦܠܚܚ ܗܘܐ، ܘܓܢܝ ܠܐ ܝܘܢ ܒܝܕܥܝܐ ܕܐܟܝ ܡܢܛܚ ܗܘܐ ܙܘܙ̈ܐ ܪܒܐ، ܘܕܘܙܘܬܐ ܬܙܐ ܦܠܚܢܐ ܚܕ ܡܢ ܚܘܝܕܐ ܕܝܠܘܦ̈ܐ، ܠܐ ܝܘܚ ܒܝܕܥܝܐ ܡܨܝܬܢ ܡܘܕܝ ܝܗܘܐ. ܐܝܬ ܐܡܪܢ ܓܪܒܚ 5000، ܩܕ ܗܝܪܚ ܒܕܗܘ ܝܪܚܐ ܩܕܡܝܐ ܕܡܕܪܣܐ، ܘܐܘܦ ܗܫܢܐ ܕܚܕܟܡܐ ܒܬ ܙܘܕܐ. ܐܝܢܐ ܡܢܬܐ ܡܢ ܐܠܗܐ ܕܒܚܝ̈ܬܐ ܒܐܬܝܐ ܝܢܐ، ܐܝܕܐ ܕܒܢܝ̈ ܐܘܡܬܢ ܝܠܗ ܦܬܝܚܬܐ، ܒܥܝܐ ܗܝܪܐ ܩܐ ܝܘܠܦܢܐ، ܗܠܒܬ ܝܘܠܦܢܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ. ܘܐܠܗܐ ܚܕ ܡܛܝܚ ܒܝܗ. ܒܣܝܡܐ. ܘܚܕ ܡܢܕܝ ܒܥܝܠܢ ܗܝܪܚ ܕܐܟܝ ܕܐܡܪܝ ܒܫܪܝܬܐ ܕܚܘܪܙܐ، ܩܕ ܡܙܒܬܝܡܝܢ ܓܪܘܒܐ ܝܠܗ ܗܝܪܐ، ܚܕܟܡܐ ܡܢ funds ܕܝܗ ܗܝܪܝ ܩܐ ܕܐܗܐ project. ܗܘܡܙܡ ܠܝ ܡܢ ܐܚܘܢܝ ܬܘܢܝ ܡܢ ܫܪܝܬܐ ܐܡܪܝ ܒܣ ܕܐܗܐ project ܐܢ ܡܨܚ ܗܝܪܚ ܒܚܕ ܐܘܪܚܐ، ܘܕܡܓܕ ܬܪܘܝ ܡܘܕܠܐ we decided that ܡܨܚ ܐܚܢܢ ܗܠ match ܥܒܕܚ ܠܗܘܢ ܟܡܐ ܕܐܢܫ̈ܐ ܡܨܝ donate ܥܒܕܝ ܩܐ ܕܐܗܐ project. ܐܢ donate ܥܒܕܝܬܘܢ ܐܝܬܠܢ ܓܘ website ܕassyrianaid.org، ܕܘܠܗ ܚܕ flyer ܐܝܬܠܢ ܬܡܐ ܡܨܝܬܘܢ click ܥܒܕܝܬܘܢ ܥܠܗ، ܘdirect ܒܠܒܠ ܠܘܟܘܢ ܠܚܕ PayPal account ܩܕ ܬܡܐ ܡܨܝܬܘܢ ܚܕ donation ܡܬܝܬܘܢ ܕܝܘܟܘܢ ܬܡܐ. ܝܢ ܐܘܦ ܐܢ ܒܥܝܬܘܢ ܗܪ directly ܩܐ donate ܥܒܕܝܬܘܢ ܓܘ ܗܪ assyrianaid.org website ܕܝܗ، ܐܢ ܒܥܝܬܘܢ ܬܡܐ ܡܨܝܬܘܢ ܗܪ ܐܝܕܐ. ܐܝܢܐ please ܕܘܟ ܠmemo section ܡܨܝܬܘܢ ܡܬܝܬܘܢ back to school project. ܪܒܐ ܗܝܪܢܬܐ ܒܬ ܗܘܝܐ ܩܐ ܕܐܗܐ ܡܢܕܝ، ܘܕܐܟܝ ܕܐܡܪܢ ܐܢ 5000 ܡܛܝ ܠܗܘܢ، ܐܢܐ ܒܝܕܥܝܐ ܝܘܢ ܡܛܝ ܒܘܫ ܙܘܕܐ ܡܢ ܕܐܝܐ، ܐܝ ܥܕܢܐ ܡܨܚ ܕܐ ܚܕܟܡܐ funds assign ܥܒܕܚ ܠܗܘܢ ܡܙܒܬܝܡܝܢ ܘܩܕ ܝܠܘܦ̈ܢ ܐܢܝ ܡܛܝ ܠܗܘܢ ܗܝܪܬܐ ܩܡ ܫܪܝ ܡܕܪܣܐ ܘܗܘܝ ܪܗܬ. ܘܗܘܝ ܒܣܝܡܐ ܬܘܢܝ ܚܘܫܒܐ ܬܓܒܪܢ ܡܙܒܬܝܡܝܢ، ܩܕ ܐܢܝ ܐܗܐ ܡܢܕܝ ܥܒܕ ܠܗ. ܒܣܝܡܐ، ܐܝܢܐ same time ܠܐ ܝܠܗ ܒܣ ܬܘܢܝ. ܐܝܢܐ ܗܘ ܗܡܫܐ ܬܓܒܪܢܐ ܡܙܒܬܝܡܝܢ ܕܘܟ ܡܘܬܒܐ proposal ܩܐ Berkeley، ܘI'm hoping ܐܘܦ ܝܠܗ ܟܠܗ ܡܢ ܕܗܘ proposal ܕܐܡܪܝ ܫܪܝܬܐ ܩܕ ܩܒܠܝ ܠܗ ܐܗܐ ܡܢܕܝ ܘܡܨܚ designate ܥܒܕܚ ܠܗܘܢ ܐܗܐ ܡܢܕܝ ܩܐ ܕܐܢܝ projects. ܐܚܪܢܐ ܡܘ ܐܝܬܠܢ ܩܐ ܚܘܬܡܐ، ܡܠܢܕܐ، ܚܕ first time experience ܒܚܫܒܢ ܩܬܟ ܝܠܗ ܥܠ TV ܦܠܛܐ، so ܩܐ ܬܪܘܝܬ. ܘܣܡ، of course، ܣܡ ܡܓܕ ܪܒܐ ܗܘܝܐ ܝܠܗ ܗܝܪܢܐ ܩܬܢ ܓܘ ܡܘܕܣܬܘ، ܕܘܟ ܫܬܘܣܐ ܚܕ ܐܗܐ chapter ܡܢܕܪܫ ܕܥܪ، ܓܡܥܚ ܝܠ̈ܐ ܚܕܬ̈ܐ ܓܘ ܕܐܗܐ، ܪܒܐ move ܥܒܕ ܠܗܘܢ ܘܦܠܛ ܠܗܘܢ ܡܢ ܗܝܪܬܐ، ܐܝܢܐ ܐܝܬܠܢ hope ܩܕ ܡܨܚ ܡܢܕܪܫ ܓܡܥܚ ܠܗ ܐܗܐ chapter ܘܕܥܪܚ ܚܕܟܡܐ activities ܥܒܕܚ ܓܘ ܡܘܕܣܬܘ. ܐܢܐ ܝܘܢ ܡܐܟ president ܗܕܝܐ، acting president ܩܐ ܕܗܘ chapter، ܘtreasurer ܝܘܢ ܗܪ at same time. ܐܝܬ ܐܢ ܓܡܥܚ ܚܕ committee ܚܕܬܐ ܥܕܢܐ ܕܥܒܕܚ ܚܕ assign ܕܥܒܕܚ ܠܗ president ܩܐ ܚܕ ܡܢܕܝܢ. ܘ hope everything، Melinda ܕܥܪܐ ܠModesto ܚܝܡܐ ܡܢܕܪܫ، ܘܐܝ ܥܕܢܐ involved ܥܒܕܚ ܠܗܘܢ ܟܠܗ ܝܠܘܦ̈ܐ ܘܐܢܫ̈ܐ ܚܕܬܐ ܓܘ ܕܐܗܐ ܚܝܠܐ ܕܐܠܗܐ، ܚܝܠܐ ܕܐܠܗܐ. ܐܝܢܐ ܒܚܫܒܢ ܗܠ ܐܟܐ ܒܚܫܒܢ ܡܛܝܚ ܠܚܘܬܡܐ ܕܐܗܐ ܚܘܪܙܐ. ܚܕ ܓܗܐ ܐܚܪܬܐ ܒܥܝܢ ܬܢܢ ܗܘܝܬܘܢ ܒܣܝܡ̈ܐ ܪܒܐ ܠܐܬܝܬܘܟܘܢ ܠܐܟܐ. ܐܚܬܘܢ ܗܘܝܬܘܢ ܒܣܝܡ̈ܐ. ܘܚܙܚ ܠܘܟܘܢ ܠܐ ܡܚܒܠܝܬܘܢ، ܐܝܡܢ ܕܗܘܐ ܚܕ ܡܢܕܝ ܩܕ ܐܝܬܠܘܟܘܢ ܩܕ ܗܡܙܡܬܐ، ܒܥܝܢ ܡܓܕ ܐܢܐ ܪܒܐ ܚܕܝܢ ܐܢܝ ܡܢܕܝܢ̈ܐ ܕexperience ܕܝܘܟܘܢ ܓܘ ܐܬܪܐ ܗܘܐ ܠܗ، ܐܬܝܬܘܢ ܚܕ ܓܗܐ ܐܚܪܬܐ ܡܝܬܝܬܘܢ ܐܢܝ ܝܠ̈ܐ ܚܝܫܐ ܝܢܐ ܬܡܐ، ܗܡܙܡܚ ܒܣܘ، ܡܢܕܝܢ̈ܐ ܒܘܩܪ̈ܐ ܗܘܝ، ܒܠܟܐ ܕܚܕ live ܥܒܕܚ ܠܗ، ܐܢ ܐܝܬܠܗܘܢ ܐܢܫ̈ܐ ܒܘܩܪ̈ܐ ܩܬܘܟܘܢ، I'm sure ܐܚܢܢ ܪܒܐ ܕܗܘܝܬܘܢ ܒܟܠ ܚܕܝܬܐ، ܒܟܠ ܚܕܝܬܐ. Okay، ܚܙܝܢ̈ܐ ܡܘܚܒ̈ܐ، ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ ܠܚܕ ܣܥܬ ܦܝܫܠܘܟܘܢ ܡܢܢ، ܡܘܫܡܥ ܠܘܟܘܢ ܡܢܕܝܢ̈ܐ ܘܚܙܚ ܠܘܟܘܢ ܒܫܒܬܐ ܕܒܐܬܝܐ. ܐܘܐ program ܚܕ ܓܗܐ ܐܚܪܬܐ ܩܘܕܡܐ ܣܥܬ 11 ܡܚܙܐ ܠܗ repeat، ܐܢ ܐܘ ܕܠܐ ܡܨܝ ܠܗ ܐܕܝܘܡ ܚܙܐ ܠܗ، ܡܨܐ ܚܙܐ ܠܗ ܩܘܕܡܐ. ܘܗܠ ܬܪܘܫܒܐ ܒܐܬܝܐ، ܦܘܫܘܢ ܒܫܝܢܐ ܘܒܣܝܡܐ ܪܒܐ. ܒܣܝܡܐ ܪܒܐ. ܒܣܝܡܐ. ܐܘܡܬܐ، ܐܦܢ ܨܠܐ ܠܩܒܪܐ، ܒܬ ܦܐܫ ܕܟܝܪܐ ܫܡܗ ܡܢ ܕܪܐ ܠܕܪܐ. ܩܐ ܕܟܪܐ ܕܝܘܡܐ ܕܣܗܕ̈ܐ، ܠܚܝܡܬܐ ܝܠܗ ܩܕ ܟܠܝܗܝ ܒܢܝ̈ ܐܘܡܬܢ ܫܪܟܝ ܠܡܩܪܒܬܐ ܕܐܝܩܪܐ ܕܟܠ ܣܗܕܐ ܕܒܝܚ ܠܗ ܕܡܗ ܙܟܝܐ ܩܐ ܨܒܘܬܐ ܕܐܗܐ ܐܘܡܬܢ. ܚܕ ܚܘܪܙܐ ܡܘܪܝܙܐ ܒܬ ܦܐܫ ܡܘܩܪܒܐ ܒܝܕ ܣܝܥܬܐ ܕܥܘܕܪܢܐ ܐܬܘܪܝܬܐ، ܫܘܬܦܘܬܐ ܕܐܬܘܪ San Jose، ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܫܬܐܣܬܐ ܐܬܘܪܝܬܐ ܕܐܡܪܝܟܐ، ܥܡ ܚܘܝܕܐ ܬܒܝܠܝܐ ܐܬܘܪܝܐ، ܒܝܘܡܐ ܙܟܝܐ 7 ܒܛܒܚ، ܗܘ ܕܫܩܠ ܫܘܦܐ ܝܘܡܐ ܕܐܪܒܥܒܫܒܐ 7 ܒܛܒܚ ܣܥܬ 7 ܒܪܡܫܐ، ܓܘ ܐܘܢܐ ܕܥܘܡܪܐ ܕܡܪܝ ܝܘܣܦ San Jose. ܒܚܝܕܬܢ ܓܘ ܕܐܗܐ ܚܘܪܙܐ ܒܬ ܬܡܡܐ ܢܝܫܐ ܕܣܗܕܐ.